ཚང་མ་ལ་ཇུ་ལེ། དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ཡུ་ཝ་མོར་ཆའི་ཨེག་ཛེ་ཀུ་ཊིབ་བོ་ཌི་ཕྱོགས་ནས་དེ་ནས་པར་ཊི་ཨོ་ཕིས་ནས་ཁོང་ངི་པྲེས་ཀོན་ཕ་རེན་སི་ཞིག་འབོད་དེ་ལེ། དེ་ནས་པྲེས་ཀོན་ཕ་རེན་སི་འབོད་ཅེས་སི་རྒྱུ་མཚན་བོ་དེ་ནས་མདང་དེ་རིང་འགྲུལ་ཡིན་ཡོད་ཀ་ནས་དེ་ནས་སི་ཊུ་ཌེན་ཊ་ཀུན་ནས་EGM ཀོ་ལེཇ་དེ་ནས་སི་ཊུ་ཌེན་ཊ་ཀུན་ནས་པྲོ་ཊེསྚ་ཞིག་གི་པྲོ་ཊེསྚ་འགྲུལ་ཡིན་ཡོད་ཀ་ནས་ཐོག་པའི་ཀ་ཡིན། དེ་ནས་ཁོང་ནི་གྲི་ཝེན་སེས་ཀ་དེ་ནས་ཨེཌ་མི་ནིས་ཊྲེ་ཤན་ནང་LHDC དེ་ནས་ཀ་ཟུག་སི་ཊེབ་རིག་དག་ས་ཟུག་པ་ནན་ཏེ་ཡོད། དེ་ནས་ཅི་ཅི་ལས་རིག་གྲུབ་སྟེ་ཡོད། རི་ཛལ་ཊ་ཅི་རིག་པིན་དེ་བོ་ཀ་དམིགས་བསལ་བཅོས་ཏེ་ཡིན་ཡ་ལེ། གོ་མ་ཁོ་རང་ཚང་མའི་སང་སྔ་ལ་དེ་ནས་ཀྲོ་ནོ་ལོ་ཇི་ཧི་སབ་ཅིག་གང་ཡིན་ཞེས་ལྟ་ན་དེ་ནས་སི་ཊུ་ཌེན་ཊ་བོ་ཌི་བོ་ཨེཌ་མི་ནིས་ཊྲེ་ཤན་ནང་ LHDC ནང་གོ་སི་པེ་ཤ་ལི་ཨེ་ཇུ་ཀེ་ཤན་ནི་པྲོ་ཕའིལ་པོར་ཊ་ཕོ་ལི་ཡོ་བསྣམས་ཏེ་ཡོད་མཁན་ཌེ་པུ་ཊི་ཅེར་མེན་ཀ་ཨང་ཕྱུག་ལེ་མདུན་ལ་དེ་ནས་དེ་རིང་སང་ཧ་ལམ་ཟླ་གཅིག་ཐལ་ཅིག་སྔན་ལ་སྐྱོད་ཏོག་ཡ་ལེ། དེ་ནས་དེ་སྟིང་པོ་ནས་དེ་ནས་སི་རིས་ཨོཕ་མི་ཊིང་ཡིན་ན་སེ་ཀེན་ཌ་མི་ཊིང་ཡིན་ན་གོ་དེ་ནས་ཌེ་པུ་ཊི་ཅེར་མེན་སྐུ་མདུན་ནས་དེ་ནས་ཨི་ནི་ཤི་ཨེཊ་མཛད་དེ་ CEC སབ་ནང་དེ་ནས་སི་ཊུ་ཌེན་ཊ་ཀུན་ནི་བར་ལ་མི་ཊིང་ཅིག་འབོད་ཏོག་ཡ་ལེ། དེ་ནས་དེ་བའི་ནང་གོ་དེ་ནས་ཀ་ཟུག་ཌིས་ཀ་ཤན་ཅིག་སོང་སྟེ་དེ་བའི་ཕོ་ལོ་ཐྲུ་ཕི་ཡ་དེ་ནས་ཁོང་ངི་དེ་བོ་དེ་ནས་ LHDC ལི་ཌར་ཤིབ་དེ་བོ་མོལ་ལ་མཛད་ཏོག་གི་ཡི་བོ་ཀའུན་སི་ལར་སུ་ཚང་མ་ཚུགས་པའང་ཁྱབ་བཅུག་པ་མཛད་ཞུས་ཏེ། དེ་ནས་དེ་ན་ཕོ་ལོ་ཨབ་ནང་གོ་དེ་བོ་འགྲུལ་ལེ་སང་སྔན་པོ་ལ་དེ་ནས་ LHDC ཀ་ནས་ in the meantime དེ་ནས་ LHDC ཀ་ནས་དེ་ནས་ཀ་རིག་འཛིན་བསམ་འཕེལ་ལ་དེ་ནས་ཁོང་ངི་མེ་ཊར་བོ་ཊེག་ཨབ་བཅོ་བ་མཛད་ཏོག་ཀ་བོ་ཁེ་དང་དེན་སེ་ཀྲེ་ཊ་རི་ཨེ་ཇུ་ཀེ་ཤན་ཡིན་པིན། དེ་ནས་ཁོང་ངི་དེ་ནས་དེ་བའི་དེ་སྟིང་པོ་ནས་དེ་ནས་ཝའིས་ཅན་སེ་ལར་ཀ་ཤི་མིར་ཡུ་ནི་ཝར་སི་ཊི་ནང་ཡང་པོ་བི་ཌི་ཡོ་ཀོན་ཕ་རེན་སི་ཡང་པྲོ་པོས་བཅོས་ཏོག་ཡ་ལེ། དེ་ནས་དེ་ནང་མཉམ་པོ་དེ་ནས་ LHDC ཀར་གིལ་ལའང་དེ་ནས་ཨི་མེ་ཊར་བོ་ཊེག་ཨབ་བཅོས་ཏོག་ཅི་ཟེར་ན་ཨི་བོ་གྲི་ཝེན་སི་བོ་ཤ་ཡད་ལེ་ EGM ཅིག་པོ་མན་པ་དེ་ནས་ཀར་གིལ་ལི་ཀོ་ལེཇ་ཡང་དེ་ནས་ཨི་བོ་མེ་ཊར་བོ་ཡིན་དུག་འདུག་ག་ལ་ལེ། དེ་ནས་དེ་སྟིང་པོ་ནས་དེ་ནས་ 1st Feb དེ་ནས་ཀའུན་སི་ལར་ཚང་མ་ནང་མཉམ་པོ་དེ་ནས་སི་ཊུ་ཌེན་ཊ་བོ་ཌི་བོ་དེ་ནས་ཅེར་མེན་སབ་ཨི་ནི་ཤི་ཨེཊ་བཅོས་ཏེ་ཌེ་པུ་ཊི་ཅེར་མེན་སབ་ཨི་ཅེར་བཅོས་ཏེ་དེ་ནས་ཨི་བོ་ཀའུན་སི་ལར་སུ་ཚང་མ་ཚུགས་པའང་ལེབ་བཅུག་ཏོག། དེ་ནས་དེ་མི་ཊིང་པའི་ནང་གོ་དེ་ནས་ང་ཏང་ LHDC ནང་གོ་ཨོ་པོ་ཟི་ཤན་ནི་ལི་ཌར་ཀ་རྣམ་རྒྱལ་ཡང་དེ་ནས་དེ་ནང་གོ་བཞུགས་སྟེ་ཡོད་པིན་ལེ། དེ་ནས་དེ་སྟིང་པའི་ནང་དེ་ནས་དེ་ན་ཞག་པོ་སེམ་ཌེ་རེ་ག་དེ་ནས་མེ་ཌམ་ཨང་མོ་ལེ་སེ་ཀྲེ་ཊ་རི་ཨེ་ཇུ་ཀེ་ཤན་ལ་དེ་ནས་སེ་ཀྲེ་ཊ་རི་ལེ་ཝལ་ག་དེ་ནས་ཁོང་ནས་ལེ་ཊར་ཞིག་ཨི་མེ་ཊར་པའི་ནང་ཨིན་ཊར་ཝེན་ཤན་ཅིག་བཅོས་ཟེར་མཁན་ནི་ལེ་ཊར་བོ་དེ་ནས་ཁོང་ངི་ཅེར་མེན་སབ་ཨི་ཨོ་ཕིས་ནས་དེ་ནས་ཁོང་ཚུགས་པ་ལེབས་ཏེ་ནོག། In the meantime དེ་ནས་ཨིན་ན་ LHDC ལེ་ཝལ་ག་དེ་ནས་ཀ་ཤི་མིར་ཡུ་ནི་ཝར་སི་ཊི་ནང་མཉམ་པོ་དེ་ནས་ཀོན་ཊི་ནུ་ཨས་ཨི་ཟུག་གུན་ཀོ་མིའུ་ནི་ཀེ་ཤན་གུན་དེ་ནས་ཆེན་ཡོད་པིན་ཡ་ལེ། 11 ཕེབ་རུ་ཝ་རི་ཞག་ག་དེ་ནས་ 11 12 ཕེབ་རུ་ཝ་རི་ནང་གོ་དེ་ནས་མེ་ཌམ་པདྨ་ཨང་མོ་ནང་མཉམ་པོ་དེ་ནས་ཅི་ཞུ་ཅན་ཕི་ཟི་ཀལ་ཨིན་ན་ཟི་ཨིན་པར་སན་མི་ཊིང་ཅིག་ནང་གོའང་དེ་ནས་ཨི་གྲི་ཝེན་སི་གུན་དེ་ནས་ཁོང་ངི་བོར་ཏེ་པར་སོ་ན་ལི་དེ་ནས་དེ་ཨི་བའི་ནང་གོ་དེ་ནས་མ་པུཤ་བཅོས་ཅེས་སི་ཟུག་གུན་ལས་སིར་གུན་འགྲུལ་ཏོག་ལེ། དེ་ནས་མཉམ་པོ་མཉམ་པོ་དེ་ནས་ཁོང་ངི་ཀོ་ལེཇ་ཨེཌ་མི་ནིས་ཊྲེ་ཤན་ཨིན་འགྲོ། དེ་ནས་དེའི་སྟིང་པོ་ནས་ UT ཨེཌ་མི་ནིས་ཊྲེ་ཤན་ཨིན་འགྲོ། ཁོང་ཚང་མ་ནང་མཉམ་པོ་རི་པི་ཊེཌ་ཕོ་ལོ་ཨབས་མ་མང་པོ་ཞིག་ LHDC ཕྱོགས་ནས་སོང་སྟེ་ནོག་ཡ་ལེ། དེ་ནས་ཌེ་པུ་ཊི་ཅེར་མེན་སབ་ཨི་དེའི་སྟིང་པོ་ནས་རི་སེནཊ་པྲོ་ཊེསྚ་ཡོངས་པ་སང་དེ་ནས་པྲོ་ཊེསྚ་ས་ནང་དེ་ནས་ཤ་ཡད་ཨེཌ་མི་ནིས་ཊྲེ་ཤན་ནས་ཀ་ཆོས་སི་སྟིང་པོ་ནས་ཚང་མའི་སང་ first of the leadership ནང་ནས་དེ་ནས་ཁོང་སྐྱོད་དེ་དེ་ནས་སི་ཊུ་ཌེནཊ་གུན་ནི་གྲི་ཝེན་སི་གུན་ཉན་ཏེ་ནོག། དེ་ནས་ནེགསྚ་ཌེ་བོ་དེ་ནས་མེ་ཌམ་པདྨ་ཨང་མོ་ལེ་ཡང་སྐྱོད་དེ་ནོག། དེ་ནས་ཨི་སི་རིས་ཨོཕ་མི་ཊིང་མ་མང་པོ་ཞིག་དེ་ནས་མ་ཀོ་མིའུ་ནི་ཀེ་ཤན་མང་པོ་ཞིག་སྟིང་པོ་ནས་དེ་ནས་དང་དེ་ནས་ as a result ཅིག་གི་ཚུར་ལ་དེ་ནས་ཐརཌ་ཡར་རི་ 2016 17 ནང་ 18 ནས་དེ་ནས་ཐརཌ་སེ་མེ་སི་ཊར་རི་རི་ཛལ་ཊ་གུན་དེ་ནས་སག་སེས་ཕུ་ལི་བིངས་ནོག། བེ་ཤག་དེ་ནང་གོ་ད་རུང་གྲི་ཝེན་སི་ཁ་ཅིག་ཡོད་འདུག། ངའི་རེ་བ་ཅོན་གྱི་དེ་བང་ཨི་ཟུག་ཨེ་བལ་ལི་ཌར་ཤིབ་བི་བཞག་སྟེ་དེ་བང་སོལ་བྱས་ན་བསམ་མ་རག་ཡ་ལེ། དེ་ནས་མཉམ་པོ་མཉམ་པོ་དེ་ནས་ཨེཌ་མི་ནིས་ཊྲེ་ཤན་ནི་ལེ་ཝལ་ནང་དེ་ནས་ལི་ཌར་ཤིབ་ LHDC ལེ་ཝལ་ནང་དེ་ནས་ within a week ཡ་ཕིར་ 10 to 10 days ནང་གོ་དེ་ནས་ཡོ་རི་སོལ་བྱ་ཅེས་སི་ཨེ་ཤུ་རེན་སི་བོ་དེ་ནས་ངའི་བསམ་པའི་ནང་མ་པྲོ་གྲེ་སི་རྒྱལ་ལ་ཞིག་ཨིན་ནོག་བསམ་མ་རག་ཡ་ལེ། མཉམ་པོ་ངས་དེ་ཞུན་ཙམ་མག་ལེ། ལ་དྭགས་སི་མི་མང་ལྷན་རྒྱས་ལ་ཅིག་དེ་ཧ་གོ་ཅེས་མོ་ཁག་ཅན་ཚོར་རག་ཅེས་ཞུ་ན་ལེ། ད་དང་ཨི་ཙམ་ཏེ་ནེ་ང་ཏང་ཀའུན་སིལ་ནང་ཏེ་ནེ་ཨེཌ་མི་ནི་སི་ཊྲེ་ཤན་གཉིས་ཀོ་འཛོམས་ཏེ་གཉིས་ཀོ་ཟུང་འབྲེལ་ལ་ཏེ་ནེ་ཁོང་ཨི་ཙམ་ཉིན་མཚན་མེད་པ་ཕྱག་ལས་མཛད་དེ་ཏེ་ནེ་ང་ཏང་དུས་ཉུང་ཙེ་ཞིག་ན་ཀ་བོ་ལོ་མང་པོ་ནེ་ཕར་ལ་སློབ་ཕྲུག་ནེ་ཏེ་ནེ་དཀའ་ངལ་བར་དོ་མང་པོ་ཞིག་ཡོད་པིན་ལེ། ཏེ་ནེ་དུས་ཉུང་ཙེ་ཞིག་ན་ཁོང་ནེ་ཏེ་ནེ་སྒྲུབ་བཅུག་སེ་སྟན་ཅེས་པོ་བདེན་པ་ནང་ཏེ་ནེ་ང་ཏང་ཚང་མས་ཀའུན་སིལ་ནང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་ཐུགས་རྗེ་ཆེ་ཞུ་དགོས་ཤེས་ནོག་བསམ་རག་ལེ། ཏེ་མ་ནེ་ཁོང་ང་ཏང་ཙམ་ཞིག་ལས་ཕྱག་ལས་མཛད་མཁན་པོ་ཨེ་པྲི་ཤི་ཨེཊ་ཅོ་ཨིན། ཏེ་ཡང་ཅིག་རྟིང་མ་ན་ང་ཏང་ཅི་ཙོགས་ཨི་ཙོགས་ཏེ་སློབ་ཕྲུག་ནེ་ཅི་དཀའ་ངལ་རིག་ཡོད་ནང་ཏེ་བོ་ཏེ་ནེ་རྒྱལ་ལ་ལ་སི་རུན་རྒྱལ་ལ་སྒྲུབ་ཅེས་པའི་ཏེ་ཡོད་ན་ཞུ་ཨིན་བསམ་རག་ལེ། ཨ་ཆ། ཏེ་ནེ་མཇུག་པའི་ཀ་ངས་དག་ས་ང་ཏང་རི་སེན་ཊ་ལི་ང་ཏི་ན་ཨེ་ཅིབ་མེནཊ་རིགས་ཁ་ཅིག་སོང་སྟེ་ཧ་ལ་ལེ། ང་ཏི་ཨོ་ནོ་རེ་བལ་ཨེམ་པི་ཐུ་རུ་ཟེར་ན་ང་ཏང་བི་ཇེ་པི་གོ་བར་མེནཊ་ཐུ་རུ་ཟེར་ན་ཧ་ལ་ལེ། ཏེ་ནེ་ཚང་མའི་སང་སྔོན་ལ་ཀེ་ང་ཏི་ཨའི་བི་ཨེས་པི་རེནཊས་གུན་ན་ངས་ཀོང་གྲ་ཅུ་ལེ་ཤན་ཞུ་ཨིན། ཀ་བོ་གུན་ན་ཙེ་ཅིག་པྲོབ་ལེམ་སི་རི་ཡས་པྲོབ་ལེམ་ཡོད་ན་ཧ་ལ་ལེ། ཁོང་ནེ་ཨེག་ཛེ་མི་ནེ་ཤན་སེན་ཊར་པོ་ཙེ་ཅིག་ཅེནཇ་ཆ་ཅེས་པེ་ཇ་སྟེ་ཏེ་བོ་མ་ཁོང་ནེ་ཕི་ཡ་དཀའ་ངལ་ཡོད་ན་ཧ་ལ་ལེ། ཏེ་བོ་ང་ཏི་ཨོ་ནོ་རེ་བལ་ཨེམ་པི་ཨི་ཙམ་ཤོརཊ་སི་པེན་ཨོཕ་ཊའིམ་ཨིན་ན་ང་ཏི་ཁོང་ནེ་པྲོབ་ལེམ་པོ་སོརཊ་ཨའུཊ་ཅོས། ཏེ་བོ་ངའི་བསམ་པའི་ན་ང་ཏང་ལ་དྭགས་པ་ཚང་མས་ཡང་ཨེགས་པི་རི་ཡནས་སི་བི་ཧཱཕ་བི་ཀ་ངའི་བསམ་པའི་ན་ཐེང་ཀིའུ་ཨེམ་པི་སཱབ་ཞུ་དགོས་ཤེས་ནོག་བསམ་རག་ཡ་ལེ། ཏེ་སྟིང་ནེ་གཉིས་པ་དག་ས་ང་ཏང་ལོང་ཊརམ་ང་ཏང་བོར་ཌར་རི་ཀ་ང་ཏང་ཨེན་གེཇ་མེནཊ་ཡོད་ན་ཧ་ལ་ལེ་རྒྱ་མི་རང་པོ། ཏེ་བོའང་དག་ས་རི་སེན་ཊ་ལི་ང་ཏང་མ་བདེ་མོ་སོང་། ང་ཏང་བྱང་ཐང་པ་སི་པེ་ཤ་ལི་བྱང་ཐང་ཡུལ་ལེ་བཞུགས་མཁན་ནི་མི་མང་སྐུ་ནི་ཕི་ཡ་ཏེ་ཌིས་ཨེན་གེཇ་མེནཊ་བོ་ང་ཏི་ཕི་ཡ་མ་མུ་བ་རིག་གི་སྤེ་ར་གི་ནོག་ཡ་ལེ། ཏེ་ཕི་ཡ་ངས་ཨོ་ནོ་རེ་བལ་ཌི་ཕེན་སི་མི་ནིས་ཊར་རཱཇ་ནཱཐ་སིང་ཇི་དང་ང་ཏི་ཨོ་ནོ་རེ་བལ་ཨེམ་པི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུ་ཅེས་ཡ་ལེ། ཏེ་ནེ་གསུམ་པའོ་དག་ས་ང་ཏང་ལ་དྭགས་ཟེར་ན་ང་ཏང་ཨན་ཕོར་ཅུ་ནེ་ཊ་ལི་ང་ཏང་དག་ས་ཨི་ཇི་ཨེམ་ཨེ་སི་ཊུ་ཌེནཊས་གུན་ནི་ཀ་ཙེ་ཅིག་པྲོབ་ལེམ་འདུག་ཧ་ལ་ལེ། ཏེ་བོ་ང་ཅི་དག་ས་ང་ཞ་ཙམ་ཅིག་རྒྱུས་སོང་ཧ་ལ་ལེ། ང་ཞ་ཙེ་ཅིག་ཨི་ཟུག་ཅོས་སོང་པ་ང་ཏང་སི་ཊུ་ཌེནཊས་གུན་ནི་ཕྱོགས་ནེ་ཌའི་རེཀ་ལི་ང་ཏི་ཨོ་ནོ་རེ་བལ་ཨེམ་པི་མ་ནེ་ཨེ་པྲོཆ་ཞིག་མ་ཅོས་སོང་ཧ་ལ་ལེ། ད་ཏེ་བོ་རྒྱུ་མཚན་པོ་ཅི་ང་རྒྱུས་ཤིག་མེད་དེ་ལ་དྲང་པོ་མ་ཟེར་མ་གར་ཏེ་བོ་ལྟས་ཏེ་ང་ཞའི་ཀའུན་སིལ་ལི་ཕྱོགས་ནེ་ཨེ་པྲོཆ་ཅོས་ཏོག་ཨོ་ནོ་རེ་བལ་ཨེམ་པི་ཡ། ཏེ་ནེ་ཏེ་ན་ནང་བཞིན་ཇ་ཨོ་ནོ་རེ་བལ་ཨེམ་པི་སེ་སེན་ཊར་ལེ་ཝེལ་ལི་ཀ་ཨེཆ་ཨར་ཌི་མི་ནིས་ཊར་ཨེ་པྲོཆ་ཅོས་ཏེ་ཏེ་ནེ་ཏེ་ན་བའི་ཡང་གྲུབ་འབྲས་ཤིག་ཙོགས་ཤིག་དེ་རིང་ང་ཏི་མདུན་ལ་དང་རི་ཛལ་ཊི་ཚུར་ལ་ཡོང་ནོག་ཡ་ལེ། ཏེ་ནེ་ཡང་སྤེ་ར་ཅིག་ལེ་ཏེ་ནེ་སྔོན་མེ་ང་ཏང་ཀོ་བིཌ་ཊའིམ་མེ་ཀ་ང་ཏི་ཧིལ་ཀའུན་སིལ་ལེ་ང་ཏི་མ་ནེ་ལི་ཌར་ཤིབ་པོ་མ་སྟྲོང་ཆ་ཅེས་སི་བཞག་སྟེ་ཨི་ཟུག་ཀོ་བིཌ་ཊི་པེན་ཌེ་མིག་ཊའིམ་ཅིག་ནང་ང་ཏི་ཀེ་པེགས་བ་ཇེཊ་པོ་ཀ་སྔོན་ལ་ང་ཏང་50 ཀ་རོར་ཅིག་མ་ནེ་50 ཡ་ 55 ཨེ་རའུན་ཌ་ཅིག་མ་ནེ་ཀེ་པེགས་བ་ཇེཊ་པོ་ཁོ་རང་མེད་དེ་ནོག། ཨི་ཙམ་ཏེ་བོ་སྟིང་ནེ་ང་ཏང་རེས་སོང་སྟེ་ནོག་ལེ་232 ཀ་རོར་ཞིག་ཧ་ལ་ལེ། ཏེ་ཙམ་ཨི་ཙམ་པེན་ཌེ་མིག་ཊའིམ་ཅིག་ནང་ཨི་ཙམ་མུཤ་ཀིལ་ལི་ཊའིམ་ཅིག་ནང་ཀ་ར་ང་ཏང་ལས་སྐྲུན་ཉན་ཅེས་མེད། པེན་ཌེ་མིག་ཊའིམ་ཅིག་ནང་ལེ་བར་གུན་ཁྱོང་ཉན་ཅེས་མེད། ཌེ་ཝེ་ལོབ་མེནཊ་ཝོརཀ་གུན་ང་ཏང་ཨོལ་མོསཊ་ང་ཏང་སི་ཊོབ་སོང་སྟེ་ན་ལེ། ཏེ་ཙམ་ཊའིམ་ཅིག་ནང་ང་ཏི་27% ནེ་ཀེ་པེགས་བ་ཇེཊ་པོ་ང་ཏི་ཨེགས་པེན་ཌི་ཅར་པོ་ཅོས་ཏོག་ཧ་ལ་ལེ། ཏེ་བོ་ང་ཏི་སྟ་ན་49 ཀ་རོར་ལ་ཆ་རུག་ལེ། ཨའུཊ་ཨོཕ་232 ཀ་རོར་སོང་ལེ། ཏེ་བོ་49 ཀ་རོར་པོ་རང་སྔོན་མེ་ང་ཏི་ཀེ་པེགས་བ་ཇེཊ་ཇོ་ཀི་55 ཀ་རོར་ཅིག་ཨེ་རའུན་ཌ་ཡོད་པིན། ལམ་སང་100% ཀན་ཛམ་ཤན་ཙོགས་སོང་འདུག་ཡ་ལེ། ཏེ་བོ་ངའི་ལི་ཌར་ཤིབ་པོ་ང་ཏི་གོ་ཆོད་དེ་ནོག་ཟེར་ར་ཡ་ལེ། ངས་ཏེ་ཕི་ཡ་ང་ཏི་སྔོན་མེ་ཕོར་མར་སི་ཨི་སི་ཀ་རྒྱལ་པའི་དབང་རྒྱལ་དང་དག་ས་པྲེ་ཛེནཊ་སི་ཨི་སི་ཀ་བཀྲ་ཤིས་རྒྱལ་མཚན་ལ་ཐུགས་རྗེ་ཆེ་ཞུ་ཅེས་ཡིན། ཡང་ཨི་ཌེ་ཊ་བོ་ཌི་སེམ་བར་2020 ཚུགས་པ་མ་ནེ་མ་ནོག་ལེ། ཨི་དག་ས་ཡོད། ཏེ་ནེ་ཡང་མདང་ཅིག་ང་ཏང་པོ་ལི་ཊི་ཀ་ལི་ཙེ་ཅིག་ཨི་ཟུག་ཅོས་ཏེ་ཀོང་རེས་སི་པྲེས་ཀོན་ཕ་རེནས་ཅིག་འདུག་པིན། ཀ་བདེ་ལྡན་རྣམ་རྒྱལ་ལེ་ཡོ་ཨེགས་ཨེམ་ཨེལ་ཨེ་བཞུགས་སེ་ནོག་ཧ་ལ་ལེ། ཁོ་ནེ་ཏེ་བོ་ཟེར་ར་རག་པིན་ཀི་ང་ཏི་900 ཀ་རོར་ཅིག་སར་རེན་ཌར་ཅོས་ཏོག་ཧ་ལ་ལེ། ངས་ཟེར་པ་ལེ་ཀ་ཟུག་ཤེས་ཅོས་ཏོག་ཧ་ལ་ལེ། ཀ་ཟུག་ཤེས་ཏེ་ཌེ་ཊ་ངེ་རང་ཀ་ནེ་ཐོབ་པ་ལེ། ཅི་ཟེར་ན་ཨི་ཌེ་ཊ་བོ་ཐོ་རེ་ང་ཏི་ཕའི་ནན་ཤལ་ཡར་ཚར་ཏེ་མ་ནེ་ང་ཏི་ལ་ལེབ་བ་མ་ནོག་པ་ལེ། ཡོ་ཁོ་ནེ་ཀ་ཟུག་ཤེས་ཨེ་ཟིའུམ་ཅོས་ཀྱག་ཀི་900 ཀ་རོར་བོ་ང་ཏི་སར་རེན་ཌར་ཅོས་ཏོག། ཧ་ལ་ཀི་ང་ཏང་ཨི་བ་ཇེཊ་པོ་ཁོ་ནེ་ཀ་ནེ་ཐོབ་ཀ་ཟུག་ཤེས་ཐོབ་ང་རྒྱུས་མེད། མ་གར་ང་ཞ་ནི་ཏེ་ན་ཐོང་འདུག་ཡེ་ལོ། ཁོ་ནེ་ཕྱོགས་ནེ་ཡོ་པོ་ལི་ཊི་ཀལ་ཨི་ཤུ་ཅོ་ཅེས་པབ་ལིག་གི་ནང་ཀུ་ང་ཏི་ཙེ་ཅིག་པོ་ལི་ཊི་ཀལ་ཨི་ཟུག་ཞིག་ཐོང་འདུག་ཡ་ལེ། པྲོབ་ལེམ་ཀྲི་ཨེཊ་ཅོ་ཅེས་ཤིག་མ་ནེ་ཅང་ཐོང་མི་རུག་ཇུ་ལེ། ཨོ་ཁེ། ཀྲོ་ནེ་ཨི་ཤུ་བོ་ཡ་ལེ། 2016 ནེ་བཏང་སྟེ་19ཚུགས་པའི་རི་ཛལ་ཊ་པེན་ཌིང་ཅིག་སོང་ལེ་གཉིས་པ། ཨི་ཨི་ཤུ་བོ་ཧར་ཨེག་ཛམ་རི་ཛལ་ཊ་ནང་ཨེག་ཛམ་རི་ཛལ་ཊ་ལ་ཁོང་ལ་པྲོ་ཊེསཊ་ཀྱང་ཅོ་ཡོང་དགོས་ཏེ་ནོག། ཏེ་ནེ་ད་ལྟ་ཨི་ཙམ་ཤོརཊ་སི་པེན་ཨོཕ་ཊའིམ་མེ་ན་ཨི་བ་ཨི་ཟུག་ཨི་ཟི་ལི་སོ་ལུ་ཤན་མི་ཡ་དང་ཏེ་ནེ་དང་ལོ་ཁ་ཅིག་ཨི་ཟུག་ཅིག་ཉེ་ཞ་རང་གོ་མེན་བཞུགས་ཏེ་ནོག། ཏེ་ནེ་ཏེ་ཚོགས་པ་ཅི་ཡ་སོལ་ཅོ་མ་ཛད་ད་ནོག་ལེ་ཡ་ཅི་ཕི་ཡ་པེན་ཌིང་ཡ་བོར་ཏེ་ནོག་ལེ། ཨི་བི་ན་དོན་ཚན་གཉིས་གསུམ་ཅིག་ཡ་ཕིར་པར་སི་པེག་ཊིབ་མ་མང་པོ་ཞིག་ཡོང་ཤེས་ཅེས་ཟེར་ནོག་ལ་ལེ། ད་ དག་ས་ཉེ་རང་མོལ་ལ་མཛད་བེ་ཤག་ཇབ་ང་དང་ལ་དྭགས་པོ་ཁེ་ཏེ་ན་ཀ་ཤི་མིར་རི་ནང་ཁུ་བ་ཡོད་ཟ་ན་ང་ཏི་ཕི་ཡ་ཅེ་ལེན་ཇེས་སི་རིཕ་ཕྲུ་གུ་ནེ་ཨེ་ཇུ་ཀེ་ཤན་ཅིག་པོ་མན་པ་ཕའི་ནན་ཤ་ལི་བ་ཇེཊ་ཨིན་འགྲོ་ཡ་ཕིར་མེ་ཌི་ཀལ་སེག་ཊར་ན་ཨིན་འགྲོ་ཡ་ཕིར་ཨོ་ཝར་ཨོལ་ཨེ་ཇུ་ཀེ་ཤན་སེག་ཊར་ན་ཨིན་འགྲོ་མ་དཀའ་ལས་བར་དོ་མང་པོ་ཞིག་ཡོད་པིན་ཧ་ལ་ལེ། ཇབ་སེ་ལ་དྭགས་པོ་ཏེ་ནེ་སྐུ་ཞབས་ན་རེན་དར་མོ་དི་སྐུ་མདུན་ནང་ཨ་མིད་ཤཱ་སྐུ་མདུན་ནེ་ཌའི་ན་མིག་ལི་ཌར་ཤིབ་བོལཌ་ལི་ཌར་ཤིབ་ནང་ཁུ་ཁོང་ངི་ལ་དྭགས་ལ་ UT grant ཅོས་སེ་སྟིང་པོ་ནེ་མ་དཀའ་ལས་བར་དོ་མང་པོ་ཞིག་མེད་ཁན་སོང་ཏེ་ནོག་ཡ་ལེ། ཏེ་ནང་ནང་ཉམ་པོ་ཇབ་ང་ཏི་པར་མ་ནེནཊ་ནང་ལཱས་ཊིང་སོ་ལུ་ཤན་ཅིག་ཨི་EGM སི་ཊུ་ཌེནཊས་གུན་ནི་ཕི་ཡ་ལྟ་ན་ཉམ་པོ་ཇབ་སེ་ཏེ་ནེ་ཁོང་ངི་ལ་དྭགས་ལ་ UT ཐོབ་སྟེ་ཏེའི་སྟིང་པོ་ནེ་ཏེ་ནེ་ཨི་2020བེཆ་སི་ཕྲུ་གུན་ད་ནེ་ཕར་ལ་ཨི་ཀ་ཤི་མིར་རི་ཨི་ཟུག་གི་ནང་ན་རི་ལེ་ཤན་མེད་ཟེར་ཁན་ཅིག་ཙོགས་ཤིག་ཧ་ལ་ལེ། ད་ཁོང་ལ་དྭགས་ནང་པོ་ཌའི་རེཀཊ་ཨེ་ཕི་ལི་ཡེཊ་ལ་དྭགས་ཡུ་ནི་ཝར་སི་ཊི་ནང་པོ་ཌའི་རེཀཊ་ཨེ་ཕི་ལི་ཡེཊ་ཡོད་པ་སང་ངའི་བསམ་པའི་ནང་ཁུ་ཨི་ཤུ་མེ་ཇར་ཁག་ཅན་ཅིག་ཧའི་ལའིཊ་ཅོ་གོ་ཤེས་ནང་ཁོང་ནེ་ཕི་ཡང་སའི་ཨོཕ་རི་ལིཕ་ཞིག་པོ་ཁེ་ཏེ་ན་ཨི་བོ་ནོག་གི་ད་ནེ་ཕར་ལ་ཨི་བོ་པྲོབ་ལེམ་མི་ཆ་ཟེར་ཁན་ཅིག་ཧ་ལ་ལེ། གཉིས་པ་ཏེ་བོ་ནོག་དག་ས་ཨི་བོའི་ནང་ཁུ་2016-17-18ནི་ནང་ཁུ་ང་ཏང་ཅི་ཞུ་ཅན་ཨི་མེ་ཊར་བོ་ཁེ་ཏེ་ན་དང་དེ་རིང་སོལਵ་ཆ་ཁན་བོ་ངའི་ང་ལ་ཞུ་ཁན་ཙོགས་ལ་ཨི་མེ་ཊར་བོ་མི་གཅིག་གཉིས་ཤིག་ཡ་ཕིར་དང་དེ་རིང་ཅིག་གི་ཧི་ལིང་སྤུད་དེ་སྒྲུབ་ཆ་ཁན་ལ་ཞིག་སོང་ལེ། ཏེ་ན་ཙོགས་ལ་ཏེ་ནེ་ཨེག་དམ་སྒྲུབ་ཆ་ཁན་ནི་ལ་ཙོགས་ཤིག་མ་ནོག་ཡ་ལེ། ཨི་བོའི་ཕི་ཡ་ངའི་ལ་ཏེ་བོའང་ཡོད་ཀི་ཀ་རྒྱལ་ལེ་བཞུགས་ཟ་ན་2019ནེ་18ནེ་ཕར་ལང་ཨི་བོའི་ཀ་ཕོ་ལོ་ཨབ་ཅོ་ཨིན་ཅི་ཡ། ཏེ་ངས་ང་ཞེ་ངའི་ཕོ་ལོ་ཨབ་པའི་ནོཊས་གུན་ཀ་དཀོན་མཆོག་བསྟན་འཛིན་གུན་ཨེ་ཇུ་ཀེ་ཤན་ནི་ EC ཡ་བཞུགས་སུ་ཀྱག་ཏེ་ཟ་ནེ་ཕར་ལ་ཨི་དོན་ས་གུན་ནི་ཀ་ལ་སིར་འགྲུལ་ཨིན་འདུག་ཡ་ལེ། དེ་རིང་ཨི་རི་ཛལཊ་བིང་ཁན་བོ་ཏེ་ནེ་ཏེ་ཟ་ནེ་ཕར་ལ་འགྲུལ་ཨིན་ཡོད་ཁན་ནི་ལ་སིར་གུན་ནི་འགྲུལ་འདྲ་ཞིག་མ་ནེ་ཨེག་དམ་ཆ་ཁན་ནི་འགྲུལ་འདྲ་ཞིག་མ་ནོག་ཞུ་ཅེས་ཡ་ལེ། ཨོ་ཁེ། ཉམ་པོ་ཏེ་ནེ་དག་ས་ཨི་EGM སི་ཊུ་ཌེནཊ་མན་པ་ཏེ་སེ་ཉེ་རང་སྔུན་ལ་མོལ་ཏོ་ང་ཏང་ཨེ་ཇུ་ཀེ་ཤན་ང་ཏང་པྲ་ཡོ་རི་ཊི་སེག་ཊར་ཞིག་ནོག། ཉམ་པོ་དག་ས་ང་ཏང་Central Institute of Buddhist Study ནང་ཁོ་ཕྲུ་གུ་མ་མང་པོ་ཞིག་སྐ་ལ་ཇུ་ཡོད་དེ་ནོག། སོ་ཁོང་ངི་ཨི་ཤུ་ཟུན་ནམ་སོལਵ་ཅོ་ཟེར་ཅན་ཅི་ཟེར་ན་ཁོང་ནེ་ཏོ་སི་རི་ཡས་ཨི་ཤུ་ཅི་ཟེར་ན་སར་ཊི་ཕི་ཀེཊ་པྲོབ་ལེམ་ཡོད་དེ་ནོན་རེ་ཀོག་ནི་ཤན་ནེ་ཏོ་སྐ་ལ་སྤོ་ཀ་ཟུག་ཤེས་སེ་ལ་ཟ་ཅི་ཟེར་ན། ཏེའི་སྐོར་ལ་ངས་ཞུ་ནི་ཡ་ལེ། ཏེའི་སྐོར་ལ་ད་ཕྱག་ལས་མཛད་ཞིག་ནང་ཉམ་པོ་ནོག་ལེ། དག་ས་ཏེ་ནེ་CABC ཏེ་ནེ་VC in charge for Varanasi Central Institute of Higher Tibetan Studies ཏེ་ནེ་ངག་དབང་བསམ་གཏན་ནི་ཁོང་བཞུགས་སུ་ནོག་ལེ། ཏེ་ནེ་རི་སེནཊ་ལི་ཕྲུ་གུ་ནང་ཉམ་པོ་ཞལ་ཏ་སྐྱོད་དེ་ཅི་ཟ་ཁོང་ནི་ཡ་ལེ། ཁོང་བདེ་འཇགས་ཅི་ཅི་རིག་ཁོ་ན་དཀའ་ངལ་རིག་ལེ་ཏེ་ཁ་ཁོང་ཕྱག་ལས་མཛད་ནི་རག་ཡ་ལེ། ཉམ་པོ་ཏེ་འོང་ཚོར་ལེ་ཁོང་ཏེ་ནེ་ཀ་ཕྲུ་གུ་ནི་ཨེག་ཛམ་མ་བཏང་སླེ་ཏེ་ནེ་ཨེག་ཛམ་མང་ཕྲུ་གུ་ནི་ཏེ་ནེ་བཏང་ཅེས་པེ་ཏེ་ནེ་ཁོང་ནི་ཨེག་རི་སོང་དོ་ར་ལེ། ཏེ་སོང་པ་ཏེ་འོ་འགྲུལ་ལེ་སྐྱིལ་ནོག་ལེ། ཏེ་འོ་སེན་ཊྲལ་ལེ་ཝེལ་ལེ་གང་ཏེ་འོ་ཁ་ཕྱག་ལས་མང་པོ་མཛད་དེ་ནོག་ལེ། ཏེ་དག་སང་ཏེ་འོ་ཏེ་ཐོག་ཁ་ཏེ་ནེ་ཕྱག་ལས་མཛད་དེ་སྐྱིལ་ནོག་ལེ། མདང་ཉེ་རང་གཟིགས་ཏེ་འགྲོ་སོ་ཤལ་མི་ཌི་ཡ་གི་ང་ཏང་མི་མཐུན་པའི་ཀའུན་སེ་ལར་གཉིས་སི་སི་རི་ན་གར་ནེ་ང་ཏང་བི་ཌི་ཡོ་ཨ་ཟུག་ཤན་དང་སྟིང་ནེ་ང་ཞེ་ན་ཟུག་རྒྱང་ལབ་བི་རེ་ཡང་ཊི་ཅར་ཞིག་ཡང་ཁོ་བརྩོན་འགྲུས་ཅོས་ཏེ། ཏེ་ནེ་ཁོང་ཟེར་ཁན་ནང་བཞིན་ནི་ཀ་ན་མ་ན་ཀོ་མུ་ནི་ཀེ་ཤན་གེབ་མང་པོ་འདུག་ཟེར་དག་པ་ཏེ་ཚང་མ་རྫུན་པ་ནང་ཉེ་རང་ཅི་མོལ་ལེ། ད་ཏེའོ་ངས་ལན་ཅིག་ཏང་ཡིན་ས་མ་རག་ཡ་ལེ། ཡ། ད་ཏེའོ་ངའི་བསམ་པའི་ནང་ཁོ་ནེ་དག་ས་ཉེ་རང་གཟིགས་སེ་ནོག་ཡ་ལེ། དག་ས་ཀ་ཁྲི་ལེ་སི་མོལ་ཁན་ནང་བཞིན་ཌེ་ཝེ་ལོབ་མེནཊ་ཙམ་ཅིག་སོང་ངའི་ཌི་ཊེལ་ལེ་ན་དག་ས་ཀ་ཁྲི་ལེ་ཤ་ཛ་ལ་ལེ། ཡ་ལེ། ད་ཏེའོ་པུ་ར་ཅོན་དང་ཨིན་ནོག། ཏེའི་ནང་བཞིན་དང་མེ་ཌམ་ང་ཏོག་མེ་ཌམ་པདྨ་མོ་ལེ་ཁོ་ན་སོང་སེ་རི་ཛལ་བོ་བིང་ཧ་ལ་ལེ། ད་ཁོ་ནེ་ཏེ་མེ་ཊར་བོ་ངའི་བསམ་པའི་ནང་ང་པོ་ལི་ཊི་ཀལ་ལི་ང་རང་པར་སོ་ནལ་ཨོ་པི་ནི་ཡན་ཅིག་ན་ལེ། ང་ཏེ་ན་མཐོང་འདུག་ཀི་ཡེ་ལོག་པོ་ལི་ཊི་ཀལ་མའི་ལེཇ་ཐོབ་ཅེས་སི་ཕི་ཡ་ཨིན་ནེ་ཁ་ཆུལ་ཅེས་ཆ་ཅེས་ཤིག་ཧ་ལ་ལེ། ཅི་ཟེར་ན་རི་ཛལ་བོ་ཁོང་ལེབ་ལེབ་པ་རི་ཛལ་ལ་ཉེ་རང་ངུན་ན་ཚང་མ་ཐུག་གི་ཟེར་ནོག་རི་ཛལ་བོ་བིང་ཧ་ལ་ལེ། གཉིས་པ་ཡང་ངའི་བསམ་མ་རག་ཨི་བོ་ཁོ་ནེ་ངའི་བསམ་པའི་ནང་ཨི་ཀེས་བོ་ཨིན་ཊེན་ཤ་ནལ་ལི་བསམ་མ་རག་ཡ་ལེ། ཀི་ང་ཏི་ཀའུན་སིལ་བོ་ཨན་ཌར་མའིན་ཅོས་ཏེ་ནོག་བསམ་མ་རག་ཡ་ལེ། ཅི་ཟེར་ན་ཉེ་རང་ཚང་མ་ཐུག་གི་ཟེར་ནོག་ལེ། ཇབ་ང་ཏི་ཀའུན་སིལ་བོ་ཇས་ཕོམ་སོང་ཧ་ལ་ལེ། ཇབ་ཕོམ་སོང་སྟེ་ན་ང་ཏི་གྲེ་ཊི་ཊུཌ་ཀྱི་ཚུལ་ལ་ཟེར་ན་ང་ཏི་ཀའུན་སིལ་མེམ་བར་ཚང་མ་ཧ་ལ་ལེ། ཇབ་ཨི་ལེག་ཊེཌ་ཀའུན་སིལ་མེམ་བར་ཀུན་ལྡི་ལི་ཡ་སྐྱོད་ཨེ་ས་གྲེ་ཊི་ཊུཌ་ཅིག་སྟན་ན་ལེ་སེན་ཊྲལ་གོ་མེནཊ་ལ། ད་ཀི་ང་ཏི་ཨི་ཟུག་པོ་ལའི་སེན་བོ་རྒྱལ་ལ་ལུས་ཤེས་སི་ཕི་ཡ་ལེ། ཏེ་ཟ་ནེ་ཁོ་ནེ་ཉེ་རང་ཚང་མ་ཐུག་གི་ཟེར་དོ་ཁོ་ནེ་སི་པེ་སི་ཕི་ཀ་ལི་ངའི་ཌེཊ་དང་ཨི་ཟུག་ཨང་ཟེར་རེན་12་ནོ་ཝེམ་བར་ལ་ཨིན་ན་ཁོང་ཨོ་ནོ་རེ་བལ་ཀའུན་སི་ལར་དོན་གྲུབ་ནོར་བུ་རང་ཀ་སྨན་བླ་གཉིས་ཀ་ཁོང་གཉིས་ཀ་ཀའུན་སིལ་ལི་ཀོན་ཕ་རེན་སི་རུམ་མི་ན་བཞུགས་སེ་ལོ་ཀི་ང་ཞ་ཌའི་རེཀ་ཆ་ཉན་ཅེས་ཡོད་པིན། ང་ཞ་ཌའི་རེཀ་ང་ཞ་ཙམ་ཅིག་གྲི་ཝེན་སིས་ཡོད། ཌིབ་ཀོམ་གུན་ནི་ཀ་ཆ་ཉན་ཅེས་ཡོད་པིན། སེ་ཀྲེ་ཊ་རི་ལེ་ཝེལ་ལི་ཀ་ཆ་ཉན་ཅེས་ཡོད་པིན་ཁོ་ནེ་ཞུ་ཟ་ལ་ལེ། མ་གར་མ་སོང་སྤིན་ཅི་ཡ་ཟེར་ན་ང་ཞ་ཀའུན་སིལ་ཨན་ཌར་མའིན་ཆ་རུག་ཟེར་ལེ། ཧ་ལ་ལེ། ཀའུན་སིལ་ཁྲིད་དེ་མ་ནེ་ང་ཞ་ཀ་རང་ཆ་ཅེས་མ་ནེ་ཀའུན་སིལ་ཨན་ཌར་མའིན་ཆ་རུག་འོ་ཙོགས་སྤེ་ར་མོལ་ཟ་ལེ། དང་ཁོ་ནེ་ཨི་སྤེ་ར་ཀའུན་སིལ་ལ་བིལ་ཀུལ་ཨིན་ཕོམ་མ་ཅོ་ཁོང་ཁོ་རང་སྐྱོད་ཚ་ལ་ལེ། Just to gain some political mileage སོང་ལེ། ཡོ་ང་ཅང་ཐོབ་མི་རུག་པོ་ལི་ཊི་ཀལ་མའི་ལེཇ་ཞིག་ཅོ་ཅེས་ཤིག་མ་ནེ་བ་ཀི་ཅི་ཅོ་ཅེས་ཡིན་ནང་ང་ཏི་མ་ནེ་གོ་ཆོད་དེ་ནོག། ང་ཏི་མེ་ཌམ་པདྨ་དབང་མོ་མ་ཧ་ལ་ལེ་ཨི་ཙམ་ཕྱག་ལས་དྲག་པོ་མཛད་དེ་ནོག། ང་ཏི་ཨོ་ན་རེ་བལ་CEC ཌིཔ་ཊི་ CEC གུན་ཨི་ཙམ་ཨི་ཀ་ཌེ་བི་ལོབ་མེནཊ་ཁྱོན་ནང་ཡིན་ནོག་ཡ་ལེ། ཡོ་ just to hijack the current issue ཡ་ལེ། དེ་ཟུག་ཞིག་མ་ཅང་ཐོན་ ཨི་ཟུག་ཡ་ལེ། དེ་ནས་ངེ་ད་ཉེ་རང་ཀའུན་སིལ་ཨན་ཌར་མའིན་ཆ་འདུག་བསམ་ན་དེ་ནས་ཉེ་ཞ་རུ་ལིང་ཡིན་ན་མ་ཉེ་ཞའི་ཐུས་མི་ཞིག་ཅི་མ་ཀ་ལ་ཀ་ལ་མ་མཛད་པིན་ཅི་ཟེར་ན་ད་ཡང་ཀན་ཝར་སེ་ངེ་སྤེ་ར་མ་ཚར་ལེ། ད་ཡང་ཀན་ཝར་སེ་ཤན་ཡིན་ན་ངེ་ད་ཀི་ལི་ཡར་ཚོར་ཏེ་འགྲོ་དེ་རྣམ་རྒྱལ་ཙེ་ཀོ་ཡ་མེ་མེ་ལ་ཏ་ཟེར་ཁན་མ་ཚོར་མ་ཚོར་ར་ལེ། जबकि उनको प्रिंसिपल के बारे में पता नहीं था ལེ། ཨ་ཟུག་ང་ཏང་ཀ་ཤི་མིར་ཨ་ཟུག་ཡུ་ནི་ཝར་སི་ཊི་ཝའིས་ཅན་སི་ལར་ལ་ད་དེ་ཚང་མ་སོརཊ་ཨའུཊ་ཅོ་ཅེས་ལ་ཅ་ལོ་པོ་ལི་ཊི་ཀལ་མེ་ནེཇ་མེནཊ་ངེ་ཟེར་ཀའུན་སིལ་ལི་སོགས་ན་ཡ་སུ་ཞིག་སྐྱོད་ཉན་ཉན་ཀྱག་དང་ཌིཔ་ཊི་ཅེར་མེན་ལ་ང་ཞ་ཨིན་ཊར་བིའུ་དྲིས་ཙ་ན་ཞག་བཅུའི་ནང་བཀོད་འདུག། དེ་ནས་དང་ཞག་གཅིག་ཅིག་ནང་བཀོད་མིན་པ། ད་དེ་ག་ཅི་མོལ་ལེ་ཉེ་རང་འོ་དེ་ཙ་ན་ཡང་ཀའུན་སིལ་ལི་ཕྱོགས་ན་ཀར་ ཀ་ལེ་ཡ་ལེ། དག་ས་ཉེ་རང་ཅ་ལག་ཤ་ཡད་ཉིས་ཁག་ཅན་མོལ་རོགས། གཅིག་པ་ཀོ་མིའུ་ནི་ཀེ་ཤན་གེབ་ཟེར་ཏེ་ཁོང་ནས་མེན་ཤན་ཅོ་རག་ཟེར་རག་ཡ་ལེ། ཚང་མའི་སང་ང་ལ་ད་འོ་ལེ། ཀན་ཝར་སེ་ཤན་ཉེ་རང་སན་ཏེ་འདུག་པ། བིལ་ཀུལ་བིལ་ཀུལ་ཡ་ལེ། དེ་བས་ནང་ཁོ་ཀོ་མིའུ་ནི་ཀེ་ཤན་གེབ་ཟེར་ན་པོ་གོ་མ་ད་ཁོང་ངི་ཞུ་ཁན་ཙམ་ཅིག་ཨོ་ཐེན་ཊིག་ཡིན་ཟེར་ཁན་བེ་ཀ་ངེ་ཞའི་ཀུ་ཨེ་ཤན་ཅོ་ཤེས་ནོག་ཡ་ལེ། ཅི་ཟེར་ན་ཁོང་ཐུགས་སྐྱག་ཧ་ལ་ལེ། མ་ཅི་ཡུ་ནི་ཝར་སི་ཊི་ཕྱོགས་ནས་པྲེས་ནོཊ་ཅིག་ཡོང་ས་ཀི་ཡུ་ཚང་མ་ཐུགས་ཏེ་ང་ཡི་ཅ་ལག་ཌིས་ཀས་སོང་ང་། ངེ་ཞའི་ཀ་བེ་སིས་ཤིག་ག་ཟུག་ཤིག་དུས་ཅོ་སོང་ངེ་ཞའི་ཚིག་ཤིག་དེ་ཀ་སར་ཆོད་ས་ལེ་ཡ་ལེ། ཀི་ཀི་ལི་ཡར་ཀོ་མིའུ་ནི་ཀེ་ཤན་ཅིག་ཧ་ལ་ལེ། ངེ་ཞུ་ཅེས་དོན་དག་པོ་དེ་བན་ཀི་ཁོང་ངི་ཞུས་ཀྱག་ཀི་ཨེམ་བི་གུ་ཨས་ཊརམ་ཅིག་ནང་ཁོ་ཀི་ཀོ་མིའུ་ནི་ཀེ་ཤན་གེབ་འདུག་ཧ་ལ། ཀོ་མིའུ་ནི་ཀེ་ཤན་གེབ་འདུག་ཟེར་ན་པོ་ཀ་རུ་འདུག་ཅི་འདུག་སོང་ཨ་ལེ། དེ་སང་རྒྱབ་པ་ལོག་སེ་ཆ་ན་ཁོང་ངི་མོལ་ཁན་པུ་ར་བའི་ནང་ཁོ་ཙམ་ཅིག་ཨོ་ཐེན་ཊི་སི་ཊི་འདུག་དེ་བའི་ཀ་ངེ་ཞའི་ཀུ་ཨེ་ཤན་ཅོ་ཤེས་ནོག་ཡ་ལེ། དེ་ནས་ཡིན་ནི་ཀ་ངའི་ཀུ་ཨེ་ཤན་ཅིག་དེ་ནས་ལེ་ཨོ་ཐེན་ཊི་སི་ཊི་ཀ་སྤེ་ར་སལ་ན་དག་ས་ཉེ་རང་མོལ་ས་མཚམས་སི་ཀ་ན་ང་ཏང་ཨེ་ཟུག་ཚང་མ་ང་ཏང་ཌིས་ཨེན་གེཇ་མེནཊ་ཆེན་ཟེར་ཏེ་ནོག། ད་ཐོ་རས་ཕོར་ཕིང་གར་ཚུགས་པ་ཁོང་པེ་ཊྲོ་ལིང་ཆེན་ཟེར་ཏེ་ཀ་རུ་ངེ་ཞའི་པྲེས་རི་ལིས་བཏང་སྟེ་ཏང་ཟོ་སལ་ཏེ་ད་ཀི། क्योंकि ངེ་ཞའི་གོ་ཝར་མེནཊ་དེ་མོལ་ཏེ་ནོག་कि एक इंच ज़मीन नहीं गया है ཟེར་ཁན་པོ་དེ་ཌིས་ཨེན་གེཇ་མེནཊ་དེ་ང་ཏང་སྤེ་ར་བཏང་ན་ཐོ་རེ་ཕིང་གར་ཕོར་ཚུགས་པ་པེ་ཊྲོ་ལིང་ཆ་ན་དེ་ཕིང་གར་ཕོར་ས་ཀྱད་པོ་ང་ཏང་ལོས་སོང་སྟེ་མ་ནོག་ལེ། འོ་དེ་ར་ཅི་ཨོ་ཐེན་ཊི་སི་ཊི་ག་ལེ་ཡ་ལེ། ཀུ་ཨེ་ཤན་བའི་ཀུ་ཨེ་ཤན་ཆ་ན་ཡ་ལེ། ངེ་ཞའི་ཡང་ཅི་ཏོང་ཞིག་གི་བེ་སིས་ཤིག་ག་ང་ཏི་ཨི་ཨར་གུ་མེནཊ་པོ་ཟུག་ཅུང་ནལ་ལི་ཕའི་ཅོ་ངེན་ཅི་མེད་ཅིག་སོང་ལེ། ཡ་དེ་སྤེ་ར་དེ་ཞིག་རེ་ཤོང་། ཀི་ལེ་རི་ཕི་ཀེ་ཤན་པོ་དེ་ཡོང་ཡ་ལེ། དེ་ས་ལེ། ཨོ་ཐེན་ཊི་སི་ཊི་ཀ་ཀུ་ཨེ་ཤན་ཟ་ཡ་ལེ། སོ་ཨོ་ཐེན་ཊི་སི་ཊི་ཀ་བཏང་ན་དེ་ནས་ང་ཞའི་དེ་ན་ཟེར་ཀི་བོར་ཌར་ཨི་ཤུ་སི་ཁ་ཐོག་ག་དག་ས་ཟ་མིན་པོ་ལོས་མ་ཆ་ཨིན་ནོག་ཟེར་ཏེ་ནོག། ཡང་པོ་ངེ་ཞའི་ཟེར་ཏེ་ནོག་ཀི་ཌིས་ཨེན་གེཇ་མེནཊ་ཆ་རུག་ཟེར་ཏེ། ཐོ་རེ་ཕིང་གར་ཕོར་ཚུགས་པ་པེ་ཊྲོ་ལིང་ཆ་ན་དེ་ཕིང་གར་ཕོར་ཟ་མིན་པོ་ལོས་སོང་སྟེ་ཨིན་ནོག་མ་ནོག་ཟེར་ཏེ་དེ་ཨོ་ཐེན་ཊི་སི་ཊི་དྲིས་ཏེ་ནི་ངེ་ཞའི་ཀ་ནི། ཐིག་རག། ད་དེའོ་ཤ་ཡད་ངའི་བསམ་ན་སི་རི་ཡས་ཨོཕ་ཀུ་ཨེ་ཤན་ངའི་ང་ནི་ཨི་ཟུག་པེ་ན་མ་ཚར་ཡ་ལེ། ངེ་ཞའི་ཨི་ཟུག་ཨན་སར་བཏང་ཅེས་པེ་ན་གོ་མ་འོ་དེ་ཀམ་པི་ལིཊ་པིག་ཅར་པེ་ན་ཁོ་ གོ་མ་ཀ་ལེ་ཨ་ཟུག་པོ་ཀམ་པི་ལིཊ་ཅོ་ས་ག་ མ་དེ་ནས་ང་ཏང་སྤྱི་འཐུས་ཤིག་ཉེ་རང་སྤྱི་འཐུས་ཤིག་སོང་ཁ་ར་སི་ཉེ་རང་ མ་ང་ཡ་ཡ་ལེ་ཀ་ངུ་པེ་ཡ་ལེ། ང་ཡ་ཀུ་ཨེ་ཤན་ཅིག་ཅིག་པེ་གོ་མ་ཨན་སར་པོ་ཚར་ཅུག་ཡ་ལེ། ཀུ་ཨེ་ཤན་ཅིག་ཅིག་གི་ཨན་སར་པོ་མ་ཚར་ངའི་སེ་ཀེནཌ་ཀུ་ཨེ་ཤན་བཏང་ན་ང་ཡང་ལོས་ཆ་ཡ་ལེ་ཊྲེག་པོ། སི་དཱ་སི་དཱ་ཀ་ཤི་མིར་ཡུ་ནི་ཝར་སི་ཊི་ནི་བོར་ཌར་ཀ་ཕང་ན་པོ་པེ་ཤག་ཟུག་ཆ་ཡ་ལེ། ཨོ་ཐེན་ཊི་སི་ཊི་ཀའུན་སི་ལར་ཉིས་ཀའི་ཐོག་ཅེག་ཅོས་ཟེར་ཏེ་ལེ། सो ऑथेंटिसिटी काउंसलर इसके तो ང་ཞའི་ཅེག་ཅོས་པིན་ལེ། ये नहीं कि ང་ཞའི་मीडिया है तो हम वो जो दे रहे हैं हम पब्लिश कर रहे हैं। ཐིག་རག་ལེ། བི་སི་ཡང་པོ་ཁོང་ཐུགས་སེ་ང་ཡ་པྲུཕ་བཏང་ཟེར་ལེ། ཝེབ་མེད་ཝན། ཨ་ཀ་ཨེག་ཛེ་མི་ནེ་ཤན་ཨེག་ཨ་ཀ་སེལ་ཡུ་ནིཊ་དུག་པིན་ཏེ་ཀ་ཁོང་ལ་ཤོ་ཀ་ནེ་ཏེ་ཡང་བཏང་ཉིས་སོང་ལེ། उसको और रिलायबल रीजनेबल बनाने के लिए ऑडियो कॉन्फ्रेंस ང་ཞའི་ཅོས་པིན་ཡ་ལེ། ཀོ་མིའུ་ནི་ཀེ་ཤན་གེབ་པོ་ནེ་རེ་ཊིབ་མ་ནོག་ལེ། ཀོ་མིའུ་ནི་ཀེ་ཤན་གེབ་པོ་ཁོ་ནེ་ཨེག་སེཊ་ཏེ་མོལ་ལ་རག་པིན་ཀི་ཀོ་མིའུ་ནི་ཀེ་ཤན་ན་དག་ས་LO ནང་NA ཟེར་ཁན་པོ་ཀ་ཀ་རྒྱུས་མི་རུག་ཟེར་ཁན་པོ་ཏེ་བོ་ཕྲུ་གུ་ནེ་OMR ཤིཊས་གུན་ཏེ་མོ་མ་སྐང་ཏེ། One communication gap क्योंकि OMR semester वो་OMR sheet through ཆ་ན་ཕྲུ་གུ་ལ་ཤ་ཡད་སེ་OMR sheet སེ་ཏོ་ཏེ་མོ་མ་བཏང་ཡོད་ཀོ་མིའུ་ནི་ཀེ་ཤན་གེབ། སེ་ཀེནཌ་ཁོ་ནེ་ཟེར་ར་ནོག་ཀི་ཨི་ཀ་དང་ཁོ་ན་ཨ་ཀ་མེ་ཅོ་ས་हमें मेल आता था ये नामग्याल नाम से। सो communication gap obviously ཡོད་རེད། ད་དེ་རིང་ངེ་ཞ་ཀ་ཏེས་ང་ཡ་ཨོ་ཐོ་རི་ཊི་ཡ་ན་तो हम भी ये क्वेश्चन पूछ सकते हैं कि कहीं आप लोग ये प्रेस कॉन्फ्रेंस दो ऑपोजिशन के counsellors ground work पे काम कर रहे हैं, that insecurity जैसे ངེ་ཞ་དེ་རིང་པྲེས་ཀོན་ཕ་རེནས་ཅོས་ཏེ་མ་ན་ཟེར་ཏེ་ང་ཞ་ཏི་ཉན་ཅི་ནོག་པ། བིལ་ཀུལ་བིལ་ཀུལ། ངའི་བསམ་ན་ཡ་ལེ་ཨོ་ཐོ་ངའི་ཏི་ནང་ཆོག་སྟེ་ནོག་ཡ་ལེ། ང་ཡང་དེ་སལ་རང་དག་སེ་མོལ་ཁན་ཀི་ལེ་རི་ཕི་ཀེ་ཤན་པོ་ཡི་ཀ་ངའི་ཨན་སར་པོ་ཚར་མ་ཚར་ངའི་ཇམ་ཅོ་ན་པོ་ཤ་ཏི་ཨོ་ཏེ་ཏེ་ཟུག་པོ་དེ་མོ་མེ་རག་ཡ་ལེ། चीज चेक करने को पूछा तो हमने एक चीज ये है ले, but at least एक बार फिनिश करने दो आंसर वाले। सेकंड स्पेरा थी उसमें कि ई प्रोसेस पो खुरांग नीचे मोला रख 2016 ने वाला डुलका ने प्रोसेस शिक रहा। अब 2016 ने डुलका ने प्रोसेस शिक ना पो तरुण थोड़ा बहुत और लास्ट होगा हालाले, या वो 10 दिन भी हो सकता है या फिर जितना भी हो सके स्वाले। सो उस ई सीरीज ऑफ इजुगनंक्वा ई कम्युनिकेशन गैप इंडो या फिर और भी बहुत सारे लूप होल्स हो सकते हैं, वो सभी इसी में रिड्रेस होंगे ले। वो होगा, त्यो छादना chairman, deputy chairman का अंशुक लेने abled execution agency UT administration through छाचे से ख्याल है। So that's what ङाये जेर्चे से ग्युमसान बोल याले। सो बेशक ङाये त्यो जाना कि all sheets clear त्यो चीज हम साल पो त्यक माने जेते माने याले। और यू ही नो याले, हो सकता है ये चीजें है जेते। ठीक है याले। ཡེ་ཏེ་ནེ་ང་ཏང་དག་ས་ཕྲུ་གུ་ནི་མ་ནེ་ལོ་གསུམ་མི་ཌིག་རི་ཡ་ལོ་ལྔ་འགོར་ཏེ་ནོག་ལ། ད་འོ་ཏེ་ལོ་གཉིས་ང་ཏང་ནོག་སན་ཆ་ཁན་ནི་ང་ཏང་སུའི་ཀ་ཉེར་གལ་གལ་ཞིག་ཉན་ཅེ་ནོག་ད་ལེ། ཡི་ཕྲུ་གུ་ནི་ལོ་ལྔ་ཌིག་རི་ལོ་གསུམ་མི་ཌིག་རི་ཡ་ལོ་ལྔ་འགོར་ན་ལོ་གཉིས་ཟ་ཡ་སོང་ཁན་བོ་སུའི་ཀ་ང་ཏང་གོས་ཀ་ཏང་ཉན་ཅེ་ནོག། ད་ཏེའོ་ཨ་ལག་ཨ་ལག་ཨེ་ཇེན་སི་ནང་ཨི་ཟུག་གུན་ནེ་ཨ་ལག་ཨ་ལག་བླེམས་ཕི་ཡ་སལ་ཉན་ཅེས་ཆོག་ཤེས་ནོག་ཡ་ལེ། བཊ་ངེ་ཅག་ན་ཏེ་མ་རྒྱུས་ནོག་ཡ་ལེ། སུ་ཚང་མའི་ཕི་སུ་ཚང་མའི་ཨ་ལག་ཨ་ལག་ཇ་ག་ཛུག་ཛུག་ཉན་ཅེས་ནོག་ཡ་ལེ། अपने अपने बायस माइंडसेट के हिसाब से सब ཛུག་ཛུག་ཉན་ཅེས་ནོག་སོང་ཡ་ལེ། མ་གར་ཏེ་ཡོད་ན་ཡང་པོ་ངེ་ཅག་ཏེ་ཡོང་ཟུག་ཞིག་རྒྱུས་ནོག་ལེ་ཀི་ཀ་ཤི་མིར་ཡུ་ནི་ཝར་སི་ཊི་བོ་ཨོ་ཊོ་ནོ་མས་བོ་ཌི་ཞིག་ཨིན་ནོག་ཧ་ལ་ལེ། སོ་ཏེའོ་སོང་པ་སང་ང་ཡ་ཀི་ལི་ཡར་རེ་ཟུག་ཞིག་དག་ས་ང་ཡ་སུ་ང་ཡ་ཕྱོགས་ནེ་སུ་ཛུག་མི་ཛུག་ཡ་ལེ་ཀི་ཡུ་རེས་པོན་སི་བལ་ནོག་ཨ་བ་རེས་པོན་སི་བལ་ནོག་ཟེར་ཏེའོ་ཤ་ཡད་ཊའིམ་མེ་ཧི་སབ་ཅིག་ག་པ་ཏ་ཆེ་ན་སམ་རག། ངའི་སམ་མེ་ན་ཏེའོ་ཤ་བེསྟ་ཨན་སར་བོ་ཤ་ཡད་ཕྲུ་གུ་ཁོ་རང་ཀ་བོའི་ས་ཕར་ཆ་ཁོང་ངི་སུ་ཨ་ཛུག་ཛུག་གོ་ཤེས་རག་ཟེར་ཁན་བོ་ཁོང་ནེ་ཌི་སའིཌ་ཅོ་ཅེས་ནོག། ན་ཀི་ཀོའི་བི་དུ་སྲ་ཨེ་ཇེན་སི་ཡུ་ཁ་ཀུ་ཤི་ཅི་ཐོང་ཅིག་ཟེར་ཉན་ཅེས་ཆོག་ཤེས་མ་ནོག་སམ་རག་ཡ་ལེ། ང་ད་དང་ཨེམ་པི་ཤེམ་ཤེམ་ནང་ད་ཀ་ཤི་མིར་ཡུ་ནི་ཝར་སི་ཊི་ཏེ་ག་དེན་ཅུས་ནོག་པ་ལེ། ད་ཨི་ཀ་ངས་ཨེཌ་ཅུན་ས་མ་རག་པ་ཡ་ལེ། དག་ས་ང་ད་ང་ཏི་ལ་དྭགས་སི་ཌིག་རི་ཀོ་ལེཇ་ཧ་ལ་ལེ། ཀ་བོ་ཀ་ཤི་མིར་ཡུ་ནི་ཝར་སི་ཊི་རང་པོ་ཨེ་ཕི་ལི་ཨེ་ཊེཌ་ཡོད་ཧ་ལ་ལེ། ཏེ་པྲོབ་ལེམ་བོ་ 2016 ནང་མ་ཏེ་སང་སྔུན་ནང་ནོག་པ་ལ་ལེ། ཏེ་སང་སྔུན་ནང་ནོག་པ་ང་ད་པཱས་ནང་སྟ་སེ་ཁེར་ན་जब भी वहाँ पे थोड़ा डिस्टर्बेंस होता था तो ང་ཏི་ཨིན་ཌའི་རེཀ་ལི་ང་ཏང་ཌའི་རེཀ་ལི་ཨིན་ཌའི་རེཀ་ལི་ང་ཏང་ཨེ་ཕེཀ་སོང་སོང་ནོག་ཧ་ལ་ལེ། ད་ང་ཞེ་ཨེ་ས་བི་ཇེ་པི་གོ་ཝར་མེནཊ་ནེ་ཏེ་བ་ཨེག་པར་མ་ནེནཊ་སོ་ལུ་ཤན་ཁྱོངས་སོང་ནོག་ཧ་ལ་ལེ། ལ་དྭགས་ཡུ་ནི་ཝར་སི་ཊི་ཚུར་ལ་ལེ། ཨིན་ན་མ་ནོག་ལེ། དག་ས་ 2020 ན་ཇོ་ཇོ་ཨིན་རོལ་སོང་སོང་ནོག་ཕྲུ་གུ། ཏེའོ་ཀ་ཤི་མིར་ཡུ་ནི་ཝར་སི་ཊི་ཡུ་ན་ཨིན་རོལ་སོང་སོང་མ་ནོག་པ་ལེ། ཏེའོ་ལ་དྭགས་ཡུ་ནི་ཝར་སི་ཊི། ཏེའོ་བི་ཇེ་པི་ཕྱོགས་ནེ་ one and all final ཅོས་སོང་ནོག་ཡ་ལེ། ཏེ་སང་སྔུན་མ་ལེ་ད་ངས་ཙེ་ཅིག་ཏེ་ནང་ཀོང་ཙེ་ཆེན། ད་ཀོང་རེས་ཟ་ནེ་ཡང་ཏེ་ཙོགས་པྲོབ་ལེམ་ཡོད་དེ་ནོག་ལེ། སོང་ལེ། ད་ཙེ་ཅིག་ང་ཏང་དག་ས་པོ་ལི་ཊི་ཀལ་ཀོ་ཤན་ཅིག་རག་སོང་ལེ། ད་ཀོང་རེས་ཟ་ནེ་ཏེ་པྲོབ་ལེམ་ཡོད་དེ་ནོག། ཏེ་ཟ་ནེ་ཅི་སོ་ལུ་ཤན་ཡོང་ཟ་ལེ། ཏེ་ཟ་ནེ་མི་གུན་ས་ཕར་ཆེན་དང་ཡོངས་སོང་ནོག། ཀུ་ལེ་ཀུ་ལེ་ཌའི་ཇེསྟ་ཆེན་དང་སོང་ལེ། མ་གར་ཇབ་བི་ཇེ་པི་གོ་ཝར་མེནཊ་ཡོངས་ཚང་མ་རྒྱུས་སོང་ནོག། ང་ཏང་ཚང་མ་ང་ཏང་བི་ཇེ་པི་གོ་ཝར་མེནཊ་ནེ་ཀ་ལས་ཊར་ཡུ་ནི་ཝར་སི་ཊི་བཏང་ལེ། ཏེ་སྟིང་ནེ་ང་ཏི་ལ་དྭགས་ལ་ཨེག་ཛམ་མི་ནེ་ཤན་སེལ་བཏང་ལེ། ང་ཏང་ར་འོས་པ་བཏང་ང་ཏི་ཨེག་ཛམ་ནམ་སེཊ་ཅོ་ཅེན་པེ་པར་ནམ་ཀ་ཟུག་ཞིག་སེཊ་ཅོ་ཅེན་ཅེག་སི་ཅོ་ཅེན་ཌེཊ་ཨེན་ཏེ་ཚང་མ་ང་ཏང་བཏང་སོང་ནོག་འོས་པ་ལེ། ད་ཏེ་ན་དག་ས་ང་ཏི་ཅ་ལག་ཅིག་ཅིག་ལུས་ཏེ་ནོག་ལེ། རི་ཛལ་ཌི་ཀི་ལེ་རེ་ཤན། རི་ཛལ་ཌི་ཀི་ལེ་རེ་ཤན་ནང་ད་ང་ཞེ་པུ་ར་ང་ཞེ་བི་ཇེ་པི་གོ་ཝར་མེནཊ་ཕྱོགས་ནེ་ཀོ་མི་ཊེཌ་ཨིན་ཨིས་པེ་རེ་ཀ་ཀི་ཨིས་ཀོ་བི་ཧམ་ཤོརཊ་ཊའིམ་མེ་ཀ་ང་ཞེ་སོལਵ་ཅོ་ཅེས་ཟེར་ཡ་ལེ། བ་ཀི་ང་སྤེ་ར་ཅིག་ཉེ་ཞ་གུན་ནེ་ཕྱོགས་ནེ་ཏེ་ཟེར། कांग्रेस के टाइम पे जो जो सफर होता था उनके लिए कांग्रेस ने क्या किया ले। ये सब तो कांग्रेस དང་ང་ཏི་ཀ་ཤི་མིར་རེ་ང་ཏི་ལ་དྭགས་ཀ་གོམ་ནོན་ཅིག་ང་ཏང་ས་ཕར་ཆེན་ནོག་སོང་ནོག་པ་དེ་རིང་ཚུགས་པ་མ་ནོག་ལེ། ངས་ཟེར་ཅེས་སི་དོན་དག་པོ་ཏེ་ན་ཨིན། ཙམ་ཅིག་པྲོབ་ལེམ་གུན་ན་ཀྲི་ཨེཊ་ཅོ་ཁན་བོ་བེ་ཤག་ཀོང་རེས་ཨིན་ནོག་ཡ་ལེ། མ་གར་ཀུ་ལེ་ཀུ་ལེ་སོལਵ་ཅོ་ཁན་བོ་ཀོང་རེས་མ་ནོག་ལེ། ཏེ་བི་ཇེ་པི་གོ་ཝར་མེནཊ་ཨིན་ནོག་ཡང་སུའང་མ་ནོག་ལེ། ཡང་ཅོ་ཉན་ཅེས་སི་ཨི་ཟུག་ཡང་མེད་ཀྱག་ཀོང་རེས་ཨིན་ན་ཡ་ལེ། ཨ་ས། 2016 གི་སྟིང་ན་ང་དག་ས་ཡང་སྐྱར་དྲི་བ་མ་ཉེ་རང་ལ་འདི་མ་སར། 2016 གི་སྟིང་ན་ཏེ་ནེ་ཧིལ་ཀའུན་སིལ་ལི་ཕྱོགས་ན་མེལ་ནང་ཡང་ཨི་མེལ་ནང་ཊེ་ལི་ཕོན་བཏང་ཅེས་སི་མ་ཚད་ཡང་ང་ཏང་རང་སྐྱོང་ཚོགས་པའི་འཐུས་མི་སྐལ་མ་ཡན་ཀྱག་ཞུས་པ་ན་ཀ་ཤི་མིར་ཡུ་ནི་ཝར་སི་ཊི་ཨ་སི་ལི་མ་ཏལབ་ཀོ་མིའུ་ནི་ཀེ་ཤན་གེབ་ཆ་ཁན་བོ་དག་ས་སྔོན་ལ་ཞུས་ཅི་ཅི་ཏེ་ན་པྲོབ་ལེམ་འདུག། དཔེར་ན་ཕྲུ་གུ་ནི་ང་ཏང་ཨ་ཟུག་སབ་ཇེཀ་ཀོཌ་ནམ་བར་ག་ལད་བཏང་ཁན་ནང་དེ་ཚང་མ་འོ་དེ་སོ་ནི་མ་ཏལབ་ གྲའུནཌ་རི་ཡ་ལི་ཊི་ཅེག་ཅོ་ཅེས་ལ་བརྩོན་འགྲུས་མ་ཅོས་ཀྱག། ད་དེའུ་ད་ཡ་ལེ་ཀ་དབང་རྒྱལ་ཀ་ཨེ་པི་དབང་རྒྱལ་ལེ་དུས་ལའང་ཁོང་མང་པོ་བརྩོན་འགྲུས་མཛད་དོག་ཡ་ལེ། ཨི་ཀ་ནི་མི་མང་ཁ་ཀྱག། ཨིས་མེན་དུས་མི་ད་སོང་དུ་ཡོད་དུ་མེད་འགྲོ་ཅི་ཤེས་ཡ་ལེ། ད་དེའུ་ཡོད་དང་ཡོད་མེད་དང་མེད་ཡོད་དང་མེད་ཡ་ལེ། པར་བརྩོན་འགྲུས་མ་ཅོ་མ་ནོག་ཡ་ལེ། ཀ་ལས་ཊར་ཡུ་ནི་ཝར་སི་ཊི་ཡོངས་ཏེ་ནོག། ཨེག་ཛེ་མི་ནེ་ཤན་སེན་ཊར་ཡོངས་ཏེ་ནོག། དེ་ཚང་མ་2019 ནི་སང་པི་རི་ཡོཌ་ནོག་པ་ལེ། ང་ཞའི་ཀུ་ཨེས་ཅན་པོ་སེ་དེ་ན་ཡིན་གི་2016ནས་བཏང་སྟེ་19ཚོགས་པའི་ནང་ཁོ་བ་ཁྲུ་ཧ་མེ་ཤ་པྲོ་ཊེསཊ་ཅོ་ཡིན་ཡོངས་ཏེ་ནོག། དང་ཌིཔ་ཊི་ཅེར་མེན་མཉམ་པོ་ང་ཞ་མི་ཌི་ཡ་ཨིན་ཊར་ཨེག་ཤན་ཟེར་ནས་ཁོང་རང་ཟེར་པིན་ཏེ་ཨི་ཝན་ཨི་ཤུ་ཡོད་དང་ཨི་ཤུ་ང་དང་ཧ་གོ་ཅུག་གོ་ཤེས་སོང་ས། ཀླེ་རི་ཕའི་ཏེ་ཟེར་ནས་ཀླེ་རི་ཊི་ཌིཔ་ཊི་ཅེར་མེན་ནང་ཀླེ་རི་ཊི་མི་རུག་པིན་ལེ། སོ་ང་ཞའི་ཀུ་ཨེས་ཅན་ཏེ་ན་ཡིན་གི་2016ནས་19ཚོགས་པ་ཧིལ་ཀའུན་སིལ་ལི་འཐུས་མི་རིགས་སྐྱོད་ཀྱག་ག་ཀ་ཤི་མིར་ཡུ་ནི་ཝར་སི་ཊི་ཡ་གྲའུནཌ་ཨེག་ཅུ་ཨལ་གྲའུནཌ་པྲོབ་ལེམ་ཅི་རུག་ཟེར་ལྟ་ལ་ལེ། མ་ནེ་འཐུས་མི་ཡ་སང་ང་ཞའི་པྲོབ་ལེམ་པོ་སོལਵ་ཅོ་ཅེས་སི་ཕི་ཡ་ཡ་ལེ། འཐུས་མི་ཡ་སང་ང་ཞའི་ཏེ་སང་མ་ནེ་ཕའུན་ཌེ་ཤན་པོ་ཀླི་ཡར་ཅོ་ལ་ང་ཞའི་ཀ་ཀ་ལས་ཊར་ཡུ་ནི་ཝར་སི་ཊི་སེཊ་ཨཔ་ཅོས་ཏེ་ནོག་ཡ་ལེ། ཏེ་ནེ་ཀ་ལེ་ཡ་ལེ་ཀ་ལེ་ཏེའོ་ནོག་ཡ་ལེ། ད་ངས་ཡ་ཏེའོ་ཡ་ལེ། ཀ་ལེ་ཀ་ལེ་ཡ་ལེ། དག་ས་ཟེར་ཀ་ནེ་ཀ་ངས་ཀོ་ཤིཤ་ཅོ་ཡིན་གི་མ་ཙེ་ཞིག་ཅོས་སེ་ཡ་ལེ། ཏེའོ་ནོག། ད་ཉེ་ཞའི་སི་པེ་སི་ཕི་ཀ་ལི་མོལ་ལ་རག་གི་འཐུས་མི་ལམ་མ་ཅུག་ཀྱག་གི་ཨའོ་ཅོ་མ་ཅུག་ཀྱག་ངས་བསམ་མེད་ན། ཨི་སང་སྔན་མ་ཧ་ལ་ལེ་ཕིཕཐ་ LHDC ནང་ཀ་ལ་དྭགས་སང་པའི་འདེམས་བསྐོ་སོང་སྟེ་BJP གོར་མེནཊ་གོར་ཨི་ཟུག་ན་ཁྱོངས་ཀྱག་ལེ། སོང་ཨ་ལེ། ཏེ་ནེ་ཁོང་ངི་ལི་ཌར་ཤིབ་ནང་ཀ་ཨི་པྲོབ་ལེམ་སོལਵ་ཅོ་ཅེས་སི་ཨ་པྲོཆ་ཞིག་ཁོང་ནེ་ཨེ་ཛ་ཨ་ལི་ཌར་ནེན་ཀྱག། ཏེ་བོའི་ཨ་པྲོཆ་ནང་ཀ་ཅིག་ཅིག་ཨིན་ནོག་ལེ། དག་ས་འཕྲིན་ལས་སི་མོལ་ལ་ཙོགས་ལ་ཀ་ལས་ཊར་ཡུ་ནི་ཝར་སི་ཊི། གཉིས་པ་ཨིན་ནོག་ལེ་ཨེག་ཛེ་མི་ནེ་ཤན་ཅེ་ཀིང་བོ་ཁེ་ཏེ་ན་ང་ལ་ཁ་ཆུ་ལ་ཆ་ཀྱག་ཏེ་བོའང་ཨི་ཀ་ཁྱོང་ཅེས། ད་ཨི་ཙོགས་སུ་ན་ཨ་པྲོཆ་ཨིན་ཀྱག་ཁོ་ནེ་ཏེ་ཨི་ཨོ་ཝར་ཨོལ་སོ་ལུ་ཤན་ཁྱོང་ཅེས་སི་ཕི་ཡ་ཨི་ཙོགས་ཨ་པྲོཆ་ཀུན་ནེན་ཀྱག་ཡ་ལེ། ད་ཉེ་ཞའི་འཐུས་མི་ལམ་ཅུག་ཅེས་ཅན་ནི་སྤེ་ར་བོ་ཁེ་ཏེ་ན་ཨའི་ཌི་ཡ་སོ་མ་ཞིག་ཨིན་ཧྲི་ཅེས་ཨའི་ཌི་ཡ་སོ་མ་ནོག་པ་ལེ། ད་ཀོ་མིའུ་ནི་ཀེ་ཤན་གེབ་ཆ་ཁན་བོ་དང་སོ་ད་ཀ་ལེ་སོང་ཀ་ལེ་ཡ་ནོག། ད་ཇོ་བི་ཀོ་མིའུ་ནི་ཀེ་ཤན་ཧོ་ཇོ་བི་ཨི་ཤུ་ཏེ་ངས་ལོ་མ་ལ་ལེ་ལུབ་ཧོལ་མ་མང་པོ་ཞིག་ཡོང་ཧྲི་ཅེས་ནོག། ཨི་ཚང་མ་སོལ་ཅེས་གྲེ་ཇུ་ཨལ་པྲོ་སེས་ཞིག་ཨིན་ནོག་པ་ལེ། ཡོ་ཅོ་ཅེས་སི་ཕི་ཡ། མ་ལ་ཡོ་ཚར་ཅིག་ཟེར་ལེ། 2016-19 ནང་ཡ་ལེ་ང་ཏང་ཀ་ལས་ཊར་ཡུ་ནི་ཝར་སི་ཊི་ཡོངས་ཀྱག་སེ་ཊེ་ལའིཊ་ཀེམ་པས་ཀ་ཤི་མིར་ཡུ་ནི་ཝར་སི་ཊི་ཡ་ཨི་ཤུ་མ་མང་པོ་ཡོད་པིན་ན་ཀ་ལ་ང་ཡི་རང་སི་ཊོ་རི་ཅོས་ཏེ་ཡོད་དེ། ཏེ་ཟེར་ན་ཡང་པྲོབ་ལེམ་ཀུན་སོལਵ་མ་ཆགས་འདུག་པིན་ཅི་ཟེར་ན་ཏེ་ནང་ཁོ་ཕྲུ་གུའི་ཨེཌ་མི་ཤན་ནེ་བཏང་སྟེ་ཊི་ཅརས་ཀུན་མ་འདུག་ཀ་ནེ་བཏང་སྟེ་ཏེ་ཙོགས་ཨི་ཤུ་མ་མང་པོ་ཡོད་འདུག་པིན། ཧིལ་ཀའུན་སིལ་ལ་ཏེ་ཟེར་ནེ་རེ་ཀོ་མེན་ཌེ་ཤན་སང་རེ་ཕ་རེན་སི་ལེ་ཊར་མང་པོ་སོང་སྟེ་འདུག་པིན། ཏེ་གང་ཅང་ཨི་ཟུག་ཤིན་ཏུ་པིན་པ་ལེ་ཀོན་ཀྲིཊ། འདི་རིང་ཡང་སེ་ཊེ་ལའིཊ་ཀེམ་པས་ནང་ཀ་ཤི་མིར་ཡུ་ནི་ཝར་སི་ཊི་ཏེ་ཚང་མའི་སི་ཊེ་ཊས་ཀུན་པོ་ཤེས་ཀྱག་ཡ་ཏོ་མ་ཤ་ཨོ་ཏོ་ ང་ཨི་ཟུག་ཟུག་པིན་ཡ་ལེ། དག་ས་སྟེབ་བའི་སྟེབ་ཅི་དང་ཨི་ཟུག་ཞིག་གྲའུནཌ་ཀ་པྲོ་གྲེས་ཆེན་རག་ག་མེད་རག་ལེ། ད་ཏེ་ན་པྲོ་གྲེས་པོ་ཁེ་ཏང་དག་ས་ཅ་ལོ་ཁྲིག་རག་ཨ་བི་ཀོ་མིའུ་ནི་ཀེ་ཤན་གེབ་འདུག་ཟེར་ཁན་བོ་ཤ་ཡད་ས་ཇེ་ཤན་ཅིག་ཡོངས་ཏེ་འགྲོ། ཏེའོ་ཡོངས་ཏེ་ཁན་བོ་སོལਵ་ཅོ་ཅེས་སོང་ལེ། སོ་ཨིས་མེ་ཡུ་གྲེ་ཇུ་ཨལ་པྲོ་སེས་ཞིག་ཨིན་པ་སང་ནོཊ་སུ་ཞིག་ཡོངས་ཏེ་ཡང་ you cannot dictate the leadership གི་ཡུ་ཅོ་ཤེས་ནོག་ཨའོ་ཅོ་ཤེས་ནོག་ཟེར་ཁན་ཌིག་ཊེཊ་ཅོ་ཉན་ཅེས་སོང་ལེ། སོ་ཡུ་གྲེ་ཇུ་ཨལ་ཁོ་རང་ནེ་ཀན་ཨི་ཟུག་ཅོས་ཏེ་ཀོན་སལཊ་ཅོས་ཏེ་ལི་ཌར་ཤིབ་མི་ཞིག་ག་ལ་ཡོད་ཉེ་རང་ཏེ་རག་པ་ཉེ་རང་ བེ་ཤག་ག་ལེ། ཏེ་ལྟ་མ་ནོག་ཡིན། ཏེ་ངེ་བིལ་ཀུལ་བིལ་ཀུལ། ངེ་ཞ་ཏེ་ཡང་ཞུས་ཏེ་མ་ནི་ཡ་ལེ་ཀི་ངེ་ཞ་ཌིག་ཊེཊ་ཅོས་ཏེ་ནོག་ཏེ། ངེ་ཞ་ཉེ་རང་ཏེ་ང་ཅི་ཟེར་ཅིག་ཉེ་རང་ཏེ་མོལ་ལ་ག་ལེ་ད་རེ་སང་མོལ་ལ་ལེ་ཁོང་ངི་ཀོང་རེས་སི་ཁེ་ཏེ་ནང་ཏེ་ནེ་ཨེ་ས་ཀོན་སི་ལར་གཉིས་འཐུས་མི་སྐྱོད་དོག་ཞུ་བ་ག་ལེ། གཉིས་པ་ཏེ་ཡང་ཞུ་རག་ཉེ་རང་ཏེ་ནེ་ངེ་ཞའི་ཕྱོགས་ནེ་མ་སྐྱོད་མེད་ན་ཞུ་རག་སོང་ཙ་ལེ། ངས་ཏེ་འོ་ཏེ་འོ་ཞུ་ལེ། ང་ཞའི་ཕྱོགས་ནེ་དག་ས་ཁོ་གོ་མ་ཁོ་རང་བྲི་ཕིང་ན་མོལ་ཙམ་ཅིག་ཕྱག་ལས་མཛད་ནི་ག་ཅིག་ཀོན་སིལ་ཙམ་མན་པ་ཨེཌ་མི་ནི་སི་ཊྲེ་ཤན་ནི་མི་ཚང་མ་གི་དང་པུ་ར་ལེ་སེ་ཀྲེ་ཊ་རི་ཨེ་ཇུ་ཀེ་ཤན་མེ་ཌམ་པདྨ་མོ་ལ་ཁོང་ཚང་མ་ཨི་ཙམ་ཕྱག་ལས་མཛད་ནི་དང་མཉམ་པོ་ལས་པོ་མ་ནི་སི་མུཐ་ལི་ཨེག་ཊིབ་ལི་འགྲུལ་ལི་སྐྱིད་ལ་ལེ་ཡང་ཆ་གོ་ཞིག་མ་སོང་པ་སང་ན་ཆ་མ་གོ་ས་ནོག་ལེ། གཉིས་པ་ཉེ་རང་མོལ་ཀྱག་ལེ། ཕི་ཟི་ཀ་ལི་མ་ཆ་ཡོད་ན་ཀ་འཐུས་མི་ཞིག་ལེ་ཏེ་མ་ལ་མ་ནོག་པ་ལས་མ་ཅོས་ཁན་ལེ། ལས་ཏེ་ནང་ལོགས་ལས་མང་པོ་ཅོས་ཀྱག་པ་ལེ། ཕི་ཟི་ཀ་ལི་མ་ཆ་ནང་ལས་མང་པོ་ཞིག་ང་ཏང་གྲུབ་ཉན་ནོག་པ་ལེ། ཁོང་ནང་ཀ་ཀོན་ཝར་སེ་ཤན་བཏང་ཁན་མི་ནང་ན་སྤེ་ར་མང་པོ་མ་ལབ་ཀོ་མིའུ་ནི་ཀེ་ཤན་གེབ་སོང་སྟེ་འདུག། ད་འོ་ཏེ་ཙོགས་སི་བརྩོན་འགྲུས་ཤིག་ཅོས་པ་ན་རི་ཛལ་ཊ་ཅི་པ་དང་སྔོན་ལ་བིངས་པིན་ན་ཟེར་ཤིག་ཀ་ནེ་ང་ ད་ཀོ་མིའུ་ནི་ཀེ་ཤན་གེབ་ཨིན་འགྲོ་ཡོད་ད། པྲོ་ཊེསཊ་ཅོས་ཏེ་སྟིང་ནེ་སེ་ཀྲེ་ཊ་རི་ནང་ག་ཝར་ནར་ལ་ཚང་མ་ཐུག་སོང་ཡ་ལེ། उस टाइम पे उन्होंने आंसर दिया है कि कश्मीर university autonomous body है, हम अपने तरफ से लेटर लिख सकते हैं, इससे ज्यादा हम नहीं कर सकते हैं ཟེར་ཁན་ཨན་སར་སོང་ཏོག་ཅིག་སོང་ལེ། གཉིས་པ་དག་ས་ཉེ་རང་ངོ་ནེ་བྲི་ཕིང་སལ་ངེ་ཞའི་ཕྱག་ལས་མཛད་ཏོག་ཟེར་ཁན་ནོ། དང་ཌིཔ་ཊི་ཅེར་མེན་ཨེ་ཇུ་ཀེ་ཤན་ནེ་ཁོང་པོར་ཕོ་ལི་ཡོ་ཁོ་རང་ཁོང་ནམས་ཏེ་ནོག་ཡ་ལེ། ང་ཞའི་ཨིན་ཊར་ཨེག་ཤན་ཟེར་ནེ་པྲོབ་ལེམ་པོ་ཅི་སོང་ས་ཏེ་ཟེར་ནེ་ཁོང་ཨི་བྲི་ཕིང་གུན་སལ་ལ་མེ་རག་པིན་པ་ལེ། སོ་ཏེ་ན་དྲི་བ་ཨིན་པིན་གི་དང་སོ་ཤལ་མི་ཌི་ཡ་ན་ར་ཏོ་ར་ཀའུན་སི་ལར་ནང་ཏེ་འོ་ནེ་ཀུ་ཅོ་བིང་ཨི་ཙམ་བིང་ཚང་མའི་པྲེས་རི་ལི་སི་ཡོང་ཅེས་སི་ཊཱཊ་སོང་། ཏེ་བས་སང་ད་ཏེ་བས་པྲེ་ཤར་ཨིན་ན་ཉེ་ཞའི་པྲེས་ཀོན་ཕ་རེནས་མཛད་དེ་ན་ཡང་ཉེ་ཞའི་ཕྱག་ལས་མཛད་ཁན་པོ་ཌིཔ་ཊི་ཅེར་མེན་ མན་མན་ཡ་མན་ཡ་ཁྱོད་རང་དྲང་པོ་མེད་ གོ་མ་ང་ཞ་པྲེ་ཤར་ཞིག་ཆ་གོས་ཤེས་ཅང་མེད་ལག་ཡ་ལེ། ང་ཡ་གོ་མ་མེན་ང་ཡ་མག་སད་ཅིག་ཨིན་ལེ། ཨི་ཙམ་ཕྱག་ལས་སྒྲུབ་སྟེ་ཀ་ཕྲུ་གུ་ནི་ཨ་ཟུག་ཕྲུ་གུ་ན་པྲོབ་ལེམ་མང་པོ་རྒྱག་ལེ། ཏེ་བོ་སྒྲུབ་སྟེ་ཐུགས་རྗེ་ཆེ། ང་ད་ལགས་པ་ཚང་མའི་ཚབ་ཅོས་ཏེ་ཏེ་བོ་གཙོ་ཡ་ལེ། ཁོང་གཉིས་ཀོ་ད་ངའི་བསམ་ལ་ཡ་ལེ། ཁོང་མཁས་པ་ཨིན་ཞུ་རུག་ཡ། མཁས་པ་ཨིན་ན་པྲོ་ཊོ་ཀོལ་ཅིག་ཕོ་ལོ་ཅོས་ཤིག་ཆོག་པ། ཀོན་སིལ་ནང་ཉོ་ནང་། ཀོན་སིལ་ཌེ་ཀོ་རམ་ཅིག་ཡོང་ཆོག་ལེ། ཁོང་སྐྱོད་དེ་གན་ཊ་2་ན་ཕྱག་ལས་སྒྲུབ་ཀྱ། Not possible ལ། རྒྱ་གར་ནང་ལོ་ཁོང་སྐྱོད་དེ་གན་ཊ་1་ན་ཕྱག་ལས་སྒྲུབ་ཅེས་པོ་སི་བལ་ཨིན་ན། ངའི་བསམ་ལ་ཏེ་པོ་སི་བལ་མ་ནོག་བསམ་ལ་ལེ། ཀ་ལེ་ཀ་ལེ། ཕྱག་ལས། པྲོ་ཊོ་ཀོལ་སྤེ་ར་སལ་ན་ཡ་ལེ། ཌེ་ཀོ་རམ། CEC ཨོ་ཕིས་ལ་BJP པར་ཊི་མེམ་བར་ཞིག་ཇོའིན་ཅོས་ཏེ་ཁ་བཏགས་སལ་ལ་མཛད་དོ། CEC ཨོ་ཕིས་ན་ཡ་ལེ། ཏེ་བོ་རང་སྐྱོང་ཚོགས་པའི་པྲོ་ཊོ་ཀོལ་ཨིན་ན་ཨིན་ནོག་ལེ། ཏེ་བོ་ཟུག་པོ་ཏེ་བོ་ནི་ཡ་ལེ། ད་ཇོ་བི་ཧོ་ཉེ་ཞའོ་ནེ་གཟིགས་ཏེ་ནོག། CEC སབ། མ་ཁོང་རང་ངི་ཕྱག་ལས་ཟེར་ན་ཞུན་ཏེ་བཞུགས་ཏེ་དུས་མ་མང་པོ་ཞིག་གི་ཕིའ་ཁོང་ཨོ་ཕིས་ན་བཞུགས་དགོས་འདུག་ཅི་ཟེར་ན་མི་མ་མང་པོ་ཞིག་ཏེ་ནེ་མ་ན་བན་ཅིག་ནེ་ཕར་ལ་སྲུངས་ཏེ་བཞུགས་འདུག་ཧ་ལ་ཅི་ཟེར་ན་ཁོང་ང་མ་ཕྱག་ལས་མང་པོ་ཞིག་ཡོད་དེ་ནོག། ཏེ་ན་ཁོང་CEC ཡ་བཞུགས་ཏེ་ཡོད་ཙ་ན་ཏེ་ང་ཏང་པར་ཊི་ནང་ནེ་ཡང་ཁོང་མ་ཧཱ་མན་ཏྲི་ཇེ་ནེ་རལ་སེ་ཀྲེ་ཊ་རི་བཞུགས་ཏེ་འདུག་སོང་ལེ། ཏེ་ཏེ་སོང་པ་སང་ཏེ་ནེ་ཨི་ཙོགས་ཏེ་ནེ་པར་ཊི་ཧི་སབ་བི་ཀ་ཁོང་རང་པར་ཊི་རི་ཀུ་ཨེསཊ་ཡང་གལ་ཏེ་པ་རེ་ཡོངས་ན་ཏེ་ཧི་སབ་ཅིག་ག་ཆ་ཅེས་མ་ནེ་ཨིན་ཊེན་ཤན་ལི་ཁོང་ངི་པར་ཊི་ཨི་ཟུག་སྤེས་པོ་ཡུས་ཅེས་ཏེ་བོ་དམིགས་གཞི་མ་ནེ་མི་རྒྱག། ཁོང་ངི་སི་རིཕ་ཨི་ཀ་ནེ་ཆ་ཡོང་བཏང་ཅེས་སི་ཊའིམ་ཅིག་བ་ཅ་ཡི་ཅོས་ཏེ་མི་མང་སི་མ་རིག་ཐུག་ཅེས་སི་ཀུན་སློང་ཞིག་མ་ནེ་ཏེ་མ་ནོག། ཏེ་བ་གལ་ཏེ་པོ་ལི་ཊི་ཀལ་ཨེ་ཇེན་ཌ་ཞིག་ཅོ་ན་ཏེ་ནེ་ཏེ་བོ་མ་ནེ་སུ་ཞིག་ཅོ་ན་ཡ་ལེ་སུ་ཞིག་ཅོ་ན་སུ་ཞིག་ཏེ་བ་པོ་ལི་ཊི་ཀལ་ཨེ་ཇེན་ཌ་ཅོ་ན་ཏེ་ནེ་ཏེ་བོ་མ་ལ་དྭགས་སི་སྒང་པའི་ཕིའ་སོ་དེ་མེད་དེ་སྤེ་ར་གེ་སྤེ་ཡ་ལེ། མ་ཇ་བུ་རི་ན་ཅོས་ཀྱག་ངེ་ཅག། མ་ཇ་བུ་རི་ན་མན་པ་ང་ཅག་ཡོད་ལེ། ད་མ་ན་དག་ས་མོར་ཏང་ཡ་ཧི་ལིང་སི་ཡོད་ཀྱག་ཀ་ལེ། མ་ཇ་བུ་རི་མ་ནོག་པ་ཀ་ལེ། མ་ཇ་བུ་རི་མ་ནོག་ཡ་ལེ། ཧི་ལིང་སི་ཡོད་ཀྱག་པ་ད་མ་ན་ཀ་ལེ་བི་ཟི་ཇུག་སེ་ཅོས་ཀྱག་པ་ད། ཁོང་ངི་1་གྷན་ཊ་ཀ་ལེ་ཡ་ལེ། ཁོང་ངི་1་གྷན་ཊ་ནན་ཏེ་ཨི་ཀ་ཡོངས་ཏེ་གསོལ་ཇ་འོལ་ཇ་ཕུལ་ཏེ་ཅི་ཚང་མ་ཅོས་ཏེ་ཡང་ཅོ་ན་འགྲིག་ཀྱག། ཨིན་ནའང་ཉེ་ཞ་རང་ངོ་ནེ་གཟིགས་ས་མཛད་ཀྱི་རང་སྐྱོང་ཚོགས་པའི་CEC ཨོ་ཕིས་སི་ཕི་ལོག་ག་མི་མ་མང་པོ་ཞིག་གྷན་ཊ་1་གི་ནང་ཀ་ཁོང་ངི་ཧ་ལམ་མི་50 60་ཟུག་པ་ཟུག་ཅོ་ཀྱག་ཡ་ལེ། ད་ཏེ་ཙོགས་སི་ཨིན་ཊེན་ཅིག་ཁུ་ཏེ་ཅོ་ན་ཉམ་པོ། ཚོ་རེ་ཏེ་ནེ་ཨོ་པོ་ཟི་ཤན་ཀོང་རེ་སི་ནང་ཨིན་ན་ཙོགས་ཅོ་ཅ་ན་ཁོ་ལེ་ཡོང་ཅེས་ས་ནེ་ཡང་སུ་ཞིག་པར་ཊི་ཡོང་འགྲོ། ཨམ་ཨ་དམི་ཡོང་འགྲོ་ཀོང་རེ་སི་ཏེ་ནེ་ཨིན་ཊེན་ཅིག་ཁུ་ཤེས་མ་ནོག། ཏེ་བོ་པྲེ་སི་ཌེནཊ་ཅིག་ཀོག་ཤ་སེཊ་ཆ་ཉེ་ཞ་ཞུ་ཁན་ཙོགས་ལ་ད་ཀོག་ཤ་ནེ་ན་ཅི་ཤེས་ཡ་ལེ། ཏེ་བོ་ངའི་ཏེ་ཀ་ཅང་ཀོ་མེནཊ་མི་ཅོ་ཡ་ལེ། མ་ངའི་ཕྱོགས་ནེ་ཀླེ་རི་ཕི་ཀེ་ཤན་བོ་ཏེ་ན་ཡིན་ཡ་ལེ། ད་ཏེ་ཡོ་དུན་འདུག་ན་ཏེ་ན་བོ་ ཏེ་ཚང་མ་ཁོ་རང་མ་ལན་རྒྱ་ལ་ཏེ་ནེ་ཡང་ཁོ་རེ་རེ་རེ་པར་ཊི་རེ་རེ་རེ་ཧི་སབ་ཅིག་ང་ཡང་ཨོན་བི་ཧཱཕ་ང་ཡང་སྤེ་ར་ཏང་ཉན་ཅེས་མེད་རག་ཡ་ལེ།